ܦܪ̈ܓܢܐ ܝܩܝܪ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܕܒܫܒܐ. ܐܕܝܘܡ ܝܘܡܐ ܕܚܕܒܫܒܐ، 14 ܒܟܢܘܢ ܐܚܪܝܐ، ܫܢܬܐ ܕ2018، ܝܬܝܒܐ ܝܘܢ ܓܘ ܡܕܝܢܬܐ ܕYjönköping، ܡܠܟܘܬܐ ܕܣܘܝܕܢ، ܥܡ ܚܕ ܪܚܡܐ ܫܪܝܪܐ ܘܚܕ ܐܬܘܪܝܐ ܟܫܝܪܐ، ܗܘ ܕܝܠܗ ܡܝܩܪܐ ܐܕܡܘܢ ܓܒܪܝܠ، ܕܝܠܗ ܐܬܝܐ ܡܢ ܐܬܪܐ ܕܣܘܪܝܐ، ܡܢ ܩܘܪܒܝܘܬ ܬܪܝ ܫܒܘܥ̈ܐ، ܝܢ ܬܪܝ ܫܒ̈ܬܐ. ܘܐܝܐ ܬܦܩܬܐ ܕܒܥܒܕܐ ܝܘܢ ܡܢ ܡܝܩܪܐ ܐܕܡܘܢ، ܝܠܗ ܩܕ ܫܩܠܚ ܚܕܟܡܐ ܡܘܕܥܢܘܬܐ ܒܘܬ ܐܝܟܢܝܘܬܐ ܕܐܬܘܪ̈ܝܐ ܕܓܘ ܣܘܪܝܐ، ܘܦܪܝܫܐܝܬ ܓܘ ܚܒܘܪ ܘܒܝܬ ܙܠܝܢ، ܝܢ ܐܝ ܕܐܡܪܝ ܠܗ ܩܡܫܠܝ. ܘܡܢ ܩܕܡ ܟܠ ܡܢܕܝ، ܒܐܡܪܐ ܝܘܢ، ܐܚܘܢܐ ܝܩܝܪܐ ܐܕܡܘܢ، ܒܫܝܢܐ ܐܬܐ ܠܘܟܘܢ ܐܝܟ ܐܪܚܐ ܓܘ ܕܦܢ، ܕܦܐ ܕܗܓܝܢܐ ܐܬܘܪܝܐ. ܒܣܝܡܐ ܪܒܐ، ܘܗܘܝܬܘܢ ܒܣܝܡ̈ܐ ܪܒܐ ܠܩܒܠܬܘܟܘܢ ܐܠܝ، ܘܠܐܝܐ ܬܦܩܬܐ ܕܝܬܘܢ ܒܥܒܕܐ. ܪܒܝܬܘܢ ܪܒܐ ܒܣܝܡܐ. ܐܢܐ ܗܡܫܐ ܟܐ ܦܪܓܢ ܠYouTube، ܠܐܘܐ ܚܘܪܙܐ ܕܝܘܟܘܢ، ܚܙܝܢ ܪܒܐ ܡܢ ܚܘܪܙܐ ܕܝܘܟܘܢ ܒܣܝܡ̈ܐ، ܕܝ ܥܒܕܝܬܘܢ ܠܢ ܗܡܫܐ، ܐܝܬܠܢ ܐܝܩܪܐ ܒܝܘܟܘܢ ܘܒܗܘ ܦܘܠܚܢܐ ܕܝܬܘܢ ܒܥܒܕܐ. ܒܣܝܡܐ، ܒܣܝܡܐ ܪܒܐ ܪܒܐ، ܐܝܩܪܢ ܪܒܐ ܓܘܪܐ ܝܠܗ ܒܝܘܟܘܢ ܟܠܝܗܝ ܐܬܘܪ̈ܝܐ ܟܫܝܪ̈ܐ ܟܠ ܕܘܟܬܐ ܕܗܘܝ، ܘܗܘܝܬܘܢ ܒܣܝܡ̈ܐ ܕܝܗܒܠܘܟܘܢ ܐܝܐ ܥܕܢܐ ܩܕ ܕܥܒܕܚ ܬܦܩܬܐ. ܫܢܝܫܝ ܘܓܒܘܬܐ ܝܠܗ. ܘܐܚܢܢ ܗܡܫܐ ܡܫܪܚ ܬܦܩܝܬܢ ܒܛܠܒܚ ܡܢ ܗܘ ܦܪܨܘܦܐ ܕܟܐ ܬܦܩܚ ܒܝܗ، ܕܝܗܒܠ ܠܢ ܚܕܐ ܡܕܥܢܘܬܐ ܒܘܬ ܓܢܗ. ܘܗܪ ܗܕܟ ܒܛܠܒܚ ܡܢܘܟܘܢ ܕܝܗܒܝܬܘܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ، ܒܘܬ ܫܪܫܘܟܘܢ، ܒܘܬ ܒܝܬܘܬܘܟܘܢ، ܡܢ ܩܕܡ ܕܐܙܠܚ ܠܩܕܡܐ ܒܘܬ ܒܘܩܪ̈ܐ ܦܪ̈ܝܫܐ. ܦܚܕܘܢ. ܐܡܪܢܘܟ ܫܡܝ ܐܕܡܘܢ ܐܘܕܝܫܘ ܓܒܪܝܠ، ܡܢ ܐܬܪܐ ܕܣܘܪܝܐ، ܡܢ ܚܝܢ ܓܘ ܡܕܝܢܬܐ ܕܚܣܟܐ، ܕܐܡܪܚ ܠܗ ܣܟܐ ܒܣܘܪܝܬ. ܐܢܐ ܗܢܐ ܝܘܢ ܡܚܪܐ ܡܝܟܢܝܟܝܐ، ܐܝܟ ܕܝܘܟ ܩܪܝܐ ܝܘܢ. ܒܣܝܡܐ. ܡܢ ܓܠܕܐ، ܒܣܝܡܐ. ܦܪܝܩܐ ܡܢ ܫܢܬܐ ܕ83، ܘܦܠܝܚܐ ܝܘܢ ܓܘ سد الفرات ܕܐܡܪܝ ܗܘܐ ܠܗ، ܓܘ ܛܒܩܐ ܐܝܬ ܗܘܐ ܪܒܐ ܣܘܪ̈ܝܐ. ܗܘ ܣܟܪܐ ܕܡܝܐ. ܣܟܪܐ ܕܡܝܐ، ܗܐ. ܩܐ ܡܒܪܝܬܐ ܕܬܘܦܐ. ܒܚܫܒܐ ܒܣܘܪܝܬ ܕܐܡܪܚ ܣܕܐ، ܝܥܢܝ. ܣܟܪܐ ܝܢ ܣܕܐ، ܗܐ. ܣܕܐ ܕܢܗܪܐ ܕܝܘܦܪܬ، ܢܗܪܐ ܕܦܪܬ. ܘܡܢ ܬܡܐ ܒܬܪ ܗܕܐ ܡܫܘܢܝܐ ܝܘܢ ܠܡܕܝܢܬܐ ܕܣܟܐ ܘܦܠܝܚܐ ܡܢܕܪܫ ܬܡܢ ܓܘ ܚܩܠܐ ܕܐܡܪܝ ܠܗ ܐܢܝ ܕܡܫܬܝܬܐ ܝܗܘܐ، irrigation department. ܘܒܬܪ ܗܕܐ ܝܥܢܝ ܦܚܠܬܐ ܚܩܠܐ ܕܡܫܬܝܬܐ ܕܙܪܘܥܬܐ، ܙܪܘܥܬܐ، ܗܐ، ܡܫܬܝܬܐ ܐܢܝ ܝܥܢܝ ܡܫܬܝܬܐ ܕܡܝܐ ܙܪܘܥܬܐ، ܙܪܘܥܬܐ، irrigation. Irrigation ܝܠܗ. ܘܦܠܝܚܐ ܝܘܢ ܓܘ ܕܐܘܐ ܚܩܠܐ ܕܡܝܟܢܝܟ، ܓܘ ܐܘܪܚܐ ܐܢ ܬܪܨܬܐ ܕܐܛܘܡܒܝܠ̈ܐ ܡܢ ܝܥܢܝ ܡܝܟܢܝܟ، maintenance ܕܐܡܪܝ. ܐܦ ܐܝ ܗܪ ܓܘ ܡܕܝܢܬܐ ܗܪ ܬܡܐ، ܓܘ ܡܕܝܢܬܐ ܕܚܣܟܐ ܝܗܘܐ، ܗܐ. ܡܢ ܕܐܘܐ ܡܢܕܝ، ܝܥܢܝ ܐܝܟ ܦܘܠܚܢܢ ܩܐ ܒܢܝ̈ ܥܡܐ ܕܝܢ ܦܠܝܚܐ ܝܘܚ ܐܝܓܗ ܕܝܘܚ ܗܘܐ ܓܘ ܡܕܝܢܬܐ ܕܚܠܒ، ܥܕܢܐ ܕܩܪܚ ܗܘܐ ܓܘ ܒܝܬ ܨܘܒܐ، ܐܝܬ ܗܘܐ ܠܢ ܐܚܘܢܬܐ ܕܡܪܝ ܢܪܣܝ، ܐܢܐ ܗܘܝܢ ܟܡܐ ܫܢ̈ܐ ܬܡܢ، ܣܒܒ ܒܝܬܢ ܬܡܢ ܝܗܘܐ. ܩܕܡ ܡܢ ܥܒܪܢ ܗܘܐ ܓܘ ܒܝܬ ܨܘܒܐ، ܐܢܐ ܚܕ ܗܕܡܐ ܝܘܢ ܡܢ ܐܚܘܢܬܐ ܕܡܪܝ ܢܪܣܝ، ܘܒܬܪ ܦܪܩ ܠܢ ܡܢ ܩܪܝܢܐ ܡܢܕܪܫ، ܦܝܫܢ ܡܢܕܪܫ ܡܢ ܗܕܡ̈ܐ، ܝܥܢܝ ܦܠܝܚܢ ܚܕ ܡܬܚܐ ܕܐܫܬܐ ܫܒܥܐ ܫܢ̈ܐ ܓܘ ܐܚܘܢܬܐ ܕܡܪܝ ܢܪܣܝ. ܐܝܬ ܗܘܐ ܠܢ ܚܕܟܡܐ، ܟܡܝܘܬܐ ܕܥܠܝܡ̈ܐ ܪܒܐ ܬܡܢ ܒܩܪܝܐ ܓܘ ܒܝܬ ܨܘܒܐ. ܐܢ ܫܢ̈ܐ ܕܘܙܘܬܐ، ܫܢ̈ܐ ܕܗܒܢܝ̈ܐ ܝܗܘܐ ܩܬܢ، ܐܝܬ ܗܘܐ ܠܢ ܚܕ ܟܡܝܘܬܐ ܕܙܘܕܐ ܡܢ 100 ܠ150 ܓܘܢܩ̈ܐ ܩܪܝ ܗܘܘ ܓܘ ܒܝܬ ܨܘܒܐ ܓܘ ܒܝܬ ܨܘܒܐ ܕܚܠܒ، ܗܐ، Aleppo University. ܪܒܐ ܩܡ ܗܘܝ ܠܢ ܢܣܝܢܐ، ܩܡ ܗܘܝ ܠܢ ܫܩܠܐ ܘܝܗܒܐ ܡܢ ܟܠ ܓܘܢܩ̈ܐ ܕܝܢ ܒܗܝ ܥܕܢܐ. ܒܬܪ ܗܕܐ ܐܝܓܗ ܕܝܘܚ ܗܘܐ ܓܘ ܡܕܝܢܬܐ ܕܚܣܟܐ، ܡܢܕܪܫ ܐܚܢܢ ܥܒܝܕܐ ܝܘܚ، ܝܥܢܝ ܐܝܬ ܗܘܐ ܠܢ ܚܒܪ̈ܘܬܐ، ܡܢܕܪܫ ܦܠܝܚܐ ܝܘܚ ܗܘܐ ܡܢܕܪܫ ܐܚܘܢܬܐ ܬܡܢ، ܒܬܪ ܗܕܐ ܦܠܚ ܗܘܐ ܠܢ ܡܢ ܚܒܘܪ ܟܘܡ، ܐܘܦ ܗܘ ܚܕ ܝܗܠܐ ܨܦܝܝ ܝܗܘܐ، ܚܕ ܥܕܢܐ ܦܠܝܚܐ ܝܘܚ ܓܘ ܚܩܠܐ ܕܡܪܕܘܬܐ. ܘܐܚܪܢܐ ܒܬܪ ܗܕܐ، ܒܝܢ ܫܢ̈ܐ ܐܚܪ̈ܝܐ ܕܐܢܝ ܕܗܘܝ ܠܝ ܚܒܛܐ، ܐܝܬ ܗܘܐ ܠܢ ܫܘܬܦܘܬܐ ܛܘܒܬܢܝܬܐ ܐܬܘܪܝܬܐ، ܡܢܕܪܫ ܦܠܝܚܐ ܝܘܚ ܓܢܗ ܘܗܝܪܚ ܩܐ ܐܢܫ̈ܐ ܕܝܢ ܕܐܝܐ ܥܕܢܐ ܕܥܣܩܘܬܐ. ܐܢܐ ܗܢܢ ܗܘܐ ܪܫܐ ܕܐܝܐ ܫܘܬܦܘܬܐ ܝܢ ܗܘܐ. ܐܕܝܐ ܗܠܒܬ ܫܒܝܩܐ ܠܢ ܒܠܛܐ ܕܐܬܝܬܢ ܠܐܟܐ ܠܣܘܝܕܢ. ܣܒܒ ܟܠܦܬܝ ܘܝܠܝ ܟܠܝܗܝ ܦܝܫ ܠܗܘܢ ܠܐܟܐ. ܘܦܝܫܢ ܗܘܐ ܬܡܐ ܠܡܬܚܐ ܕܐܪܒܥܐ ܚܡܫܐ ܫܢ̈ܐ ܪܚܩܐ ܡܢܝܗܝ. ܘܐܝܐ ܥܕܢܐ ܠܚܡ ܠܗ ܐܚܪܢܐ ܕܐܬܚ. ܒܬܪ ܚܒܪ ܣܦܩ ܠܗ ܡܢ ܪܒܐ ܐܢܫ̈ܐ ܕܝܢ. ܘܦܝܫ ܠܗ ܠܒܢ ܡܢ ܕܐܢܝ ܐܢܫ̈ܐ ܕܝܢ ܕܝܗܘܐ ܦܠܝܛܐ. ܐܗܐ ܡܢܕܝ ܪܒܐ ܪܒܐ ܡܦܫܡܢܐ ܝܠܗ ܩܕ ܚܒܪ ܒܣܦܩܐ ܝܠܗ، ܐܬܪܐ ܒܣܦܩܐ ܝܠܗ، ܐܚܪܢܐ ܐܬܪ̈ܘܬܐ ܕܡܕܢܚܐ ܒܣܦܩܐ ܝܢܐ ܡܢ ܒܠܐ ܪܒܐ، ܪܒܐ، ܪܒܐ ܡܦܫܡܢܬܐ ܝܠܗ. ܘܚܕ ܡܢܕܝ، ܝܥܢܝ ܚܕ ܓܘܢܚܐ ܓܘܪܐ ܝܠܗ ܫܒܩܬܐ ܕܐܬܪܐ. ܐܝܢܐ ܡܐܟ ܕܡܕܡܘܝܐ ܝܠܗ، ܝܥܢܝ ܒܘܫ ܥܠܠ ܡܢ ܚܝܠܐ ܕܝܢ ܝܗܘܐ. ܒܘܫ ܥܠܠ ܡܢ ܚܝܠܐ ܕܟܠܢ ܬܢ ܝܗܘܐ. ܐܘܐ ܡܢܕܝ ܕܫܒܩ ܠܗ ܕܐܢܫ̈ܐ ܕܝܢ ܦܠܛܝ. ܘܠܐ ܝܘܢ ܒܚܫܒܐ ܪܒܐ ܐܢܫ̈ܐ ܕܒܥܝ ܗܘܘ ܦܠܛܝ ܗܘܘ، ܐܝܢܐ ܚܕ ܡܢܕܝ ܚܝܠܐ ܙܝܕ ܠܗ. ܘܐܘܐ ܡܢܕܝ ܕܩܘܡ ܠܗ، ܠܐ ܝܠܗ ܐܚܟܝ ܩܘܡܐ ܒܪܝܫܢ ܐܚܢܢ ܐܬܘܪ̈ܝܐ. ܩܘܡܐ ܝܠܗ ܠܟܠ ܒܢܝ̈ ܣܘܪܝܐ. ܝܥܢܝ ܝܕܥܝܬܘܢ ܒܠܟܐ 3 4 ܡܠܝܘܢ̈ܐ ܒܪܢܫܘܬܐ ܕܝܢܐ ܦܠܝܛܐ ܡܢ ܣܘܪܝܐ. ܐܢܝ ܠܒܕܪ ܡܢ ܣܘܪܝܐ. ܘܗܪ ܐܝܬ ܓܘ ܣܘܪܝܐ ܒܓܢܗ ܡܫܘܢܝܐ ܡܢ ܡܕܝܢܬܐ ܠܡܕܝܢܬܐ ܐܚܪܬܐ، ܡܢ ܐܗܘܠ ܕܝܠܗ ܒܪܝܬܐ. ܝܥܢܝ ܐܘܐ ܡܢܕܝ، ܝܥܢܝ ܕܘܙ ܐܚܢܢ ܚܕ ܣܗܡܐ ܝܘܚ ܡܢ ܕܐܢܝ ܐܢܫ̈ܐ. ܐܘ ܡܢܕܝ ܕܝܠܗ ܩܘܡܐ ܠܟܠ ܒܢܝ̈ ܣܘܪܝܐ، ܗܕܟ ܫܝ ܩܘܡܐ ܝܠܗ ܐܠܢ. ܒܣ ܡܢ ܚܕ ܓܒܐ ܐܚܪܢܐ ܪܒܐ ܡܢ ܕܐܢܝ ܥܡܡ̈ܐ ܐܚܪ̈ܢܐ ܕܓܘ ܣܘܪܝܐ، ܐܝܬܢܐ ܚܨܐ، ܐܝܬܢܐ ܣܢܕܢ̈ܐ، ܐܝܬܢܐ ܗܝܪܢ̈ܐ، ܐܚܢܝ ܠܝܬܠܢ ܚܨܐ، ܠܝܬܠܢ ܣܢܕܬܐ، ܝܥܢܝ ܐܝܟܢܝܘܬܐ ܕܝܢ ܒܘܫ ܝܠܗ ܥܣܩܐ ܡܢ ܕܐܢܝ ܐܚܪ̈ܢܐ. ܐܦܢ ܒܢܝ̈ ܐܬܪܐ ܐܚܪ̈ܢܐ، ܥܡܡ̈ܐ ܐܚܪ̈ܢܐ، ܦܝܫܐ ܝܢܐ ܦܪܝܡܐ، ܦܝܫܐ ܝܢܐ ܩܛܝܠܐ، ܒܣ ܗܪ ܐܝܟܢܝܘܬܐ ܕܝܢ ܣܒܒ ܐܚܢܢ ܥܩܪܢ ܒܪܝܡܐ ܝܠܗ ܡܬܡܐ، ܒܫܠܓܐ ܝܠܗ ܡܬܡܐ. ܐܝܐ ܝܠܗ، ܝܥܢܝ، ܩܐ ܛܘܦܣܐ ܥܪܒܝܐ ܗܪ ܐܝܬ ܬܡܐ، ܟܘܪܕܝܐ ܐܝܬ ܬܡܐ. ܠܐ ܝܢܐ ܦܪܩܐ. ܐܬܘܪ̈ܝܐ ܡܙܕܝܢܬܐ ܝܠܗ ܩܕ ܡܬܘܬܢ ܣܦܩ ܠܗܘܢ. ܕܘܣ ܝܬ، ܐܚܢܢ ܡܐܟ ܕܐܡܪܬ ܠܐ ܝܕܥܚ، ܝܥܢܝ ܐܘܐ ܡܢܕܝ ܡܟܝܦܢ ܝܠܗ ܠܐ ܡܟܝܦܢ، ܐܚܢܢ ܕܝܘܚ ܦܠܛܐ، ܐܘܚܐ ܒܫܠܓܐ ܥܩܪܢ ܡܢ ܬܡܢ ܘܒܫܒܩܐ ܘܒܐܬܝܐ. ܒܗܝܒܝ ܝܘܢ إنه ܕܠܐ ܗܘܐ ܐܘܐ ܡܢܕܝ، ܗܪ ܕܗܘܐ ܠܢ ܚܕ ܫܘܦܐ ܕܐܩܠܐ، ܗܪ ܕܗܘܐ ܠܢ ܫܘܦܐ ܕܥܩܪܐ. ܐܘܐ ܡܢܕܝ ܒܪܐ ܠܗ ܗܪ ܗܕܟ ܓܘ ܥܝܪܩ، ܡܢܕܪܫ ܐܢܫ̈ܐ ܕܝܢ ܫܒܩ ܠܗ ܐܘܦ ܐܢܝ ܕܒܪܐ ܠܗ ܒܪܝܫܐ، ܓܕܫܐ ܕܒܪܐ ܠܗ ܗܪ ܡܚܘܬܢ ܒܪܐ ܠܗ. ܪܒܐ ܒܢܝ̈ ܡܘܨܠ ܐܝܟ ܕܐܡܪܚ ܟܠܗ ܦܠܛ ܠܗ ܐܚܪܢܐ، ܠܐ ممكن ܝܠܗ ܕܕܥܪܝ. ܐܢܝ ܕܫܬܐ ܕܢܝܢܘܐ ܕܝܢܐ ܦܠܝܛܐ، ܝܥܢܝ ܒܠܟܐ ܠܐ ܕܥܪ 30 ܓܘ 100. ܪܒܐ ܦܠܝܛܐ ܝܢܐ ܡܢ ܐܬܪܐ، ܠܐ ܝܢܐ ܦܠܝܛܐ ܝܢܐ ܡܢ ܐܬܪܐ، ܗܐ، ܝܥܢܝ ܐܢ ܕܝܢܐ ܦܠܝܛܐ ܠܐ ܡܢ ܐܬܪܐ، ܙܝܠܐ ܠܕܘܟܬܐ ܐܚܪܬܐ، ܠܐ ܕܥܪܝ 30 ܓܘ 100 ܡܢܝܗܝ. ܠܐ، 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 ܠܐ ܕܟܠܐ ܠܗ ܐܢܫܐ ܠܐܢܫܐ. ܗܐ، ܩܡܘܕܝ؟ ܠܐ، ܝܥܢܝ ܚܝܘܬܐ ܙܚܡܬ ܝܠܗ. ܒܬܪ ܗܕܐ ܐܘܐ ܓܕܫܐ ܩܘܡ ܠܗ ܡܘܪܝܚ ܠܗ، ܫܩܠ ܠܗ ܥܕܢܐ ܝܪܝܟܬܐ ܘܙܒܢܐ ܝܪܝܟܐ. ܝܥܢܝ ܪܒܐ ܡܢܕܝܢ̈ܐ ܫܘܚܠܦ̈ܐ ܒܪܝܐ ܝܢܐ ܒܬܪ ܗܕܐ، ܒܬܪ ܕܝܢܐ ܐܢܫ̈ܐ ܒܐܙܠܐ ܒܬܘܬܒܘܬܐ ܝܢ ܪܚܩܘܢܐ ܡܢ ܐܬܪܐ. ܓܘ ܡܬܚܐ ܕܐܫܬܐ ܫܢ̈ܐ، ܫܒܥܐ ܫܢ̈ܐ، ܪܒܐ ܡܢܕܝܢ̈ܐ ܒܪܝܐ ܝܢܐ ܘܫܘܚܠܦ̈ܐ ܒܪܝܐ ܝܢܐ. ܕܥܪܬܐ ܦܝܫܐ ܝܠܗ ܒܘܫ ܙܚܡܬ، ܒܘܫ ܟܬܘܢ. ܝܥܢܝ ܥܣܩܐ ܝܠܗ ܕܕܥܪܝ ܐܢܫ̈ܐ ܚܕܐ ܓܗܐ ܐܚܪܬܐ ܠܐ ܕܘܟܬܐ ܕܝܢܐ. ܚܕ ܡܢܕܝ ܡܦܫܡܢܐ ܝܠܗ ܕܝܬ ܚܒܪ ܕܝܢ ܐܚܢܢ ܫܒܩ ܠܢ ܒܬܢ، ܪܒܐ ܡܢ ܐܢܫ̈ܐ ܕܝܢ، ܝܥܢܝ ܡܨܬ ܐܡܪܬ 90 ܓܘ 100، ܥܕܢܐ ܕܫܒܩ ܠܗ، ܫܒܩ ܠܗ ܒܬܝܗܝ ܗܪ ܡܐܟ ܕܝܢܐ. ܟܠ ܡܢܕܝ ܓܘ ܒܬܐ ܝܗܘܐ. ܐܚܟܝ ܬܪ̈ܥܢܐ ܝܢܐ ܕܒܝܪܐ ܘܥܪܝܩܐ. ܐܝܬ ܗܘܐ ܠܗ ܬܚܡܢܬܐ إنه ܒܕܥܪܝ ܗܘܐ. ܐܝܢܐ ܦܠܛ ܠܗ ܘܡܘܪܝܚ ܠܗ ܚܕܟܐ. ܘܢܝܚܐ ܢܝܚܐ ܙܝܠ ܠܗ، ܫܘܪܐ ܠܗ ܒܐܙܠܐ، ܘܠܐ ܩܡ ܗܘܐ ܠܗ ܣܒܪܐ ܠܕܥܪܬܐ ܚܕܐ ܓܗܐ ܐܚܪܬܐ. ܘܚܕܟܡܐ ܣܩܕ ܠܗ. ܘܐܚܪܢܐ، ܝܥܢܝ، ܚܒܛܐ ܝܢܐ ܘܦܠܫܐ ܝܢܐ، ܠܐ ܡܨܬ ܐܡܪܬ ܐܢܫ̈ܐ ܕܣܦܪܝ ܘܠܐ ܠܐ ܣܦܪܝ، ܫܘܪܐ ܠܗ ܟܠ ܚܕ ܬܓܒܘܪܐ ܓܢܗ ܘܒܓܘܓܐ. ܝܥܢܝ ܡܦܫܡܢܬܐ ܝܠܗ ܕܚܙܬ ܚܕ ܟܠܗ ܒܝܬܗ ܫܒܝܩܐ. ܒܬܪ ܗܕܐ ܐܢܝ ܒܬ̈ܐ ܟܠܗ ܦܝܫ ܠܗ ܣܦܝܩܐ ܘܣܠܝܒܐ، ܓܢܝܒܐ، ܝܥܢܝ. ܘܐܝܬܠܢ ܐܢ ܥܦܪ̈ܢܐ ܫܝܡ̈ܐ، ܝܥܢܝ ܐܝܬܠܢ ܝܕܥܬ ܚܒܪ، ܐܚܢܢ ܡܢ ܡܬܐ ܕܐܪܒܘܫ، ܬܠ ܥܪܒܘܫ ܕܐܡܪܝ ܠܗ ܒܥܪܒܝ، ܗܠ ܒܢܝ ܪܘܡܬܐ ܘܬܠ ܛܘܝܠ. ܐܢܝ ܡܬܘܬ̈ܐ ܐܝܬܠܢ ܙܘܕܐ 1500، ܠܐ، 15000 ܗܟܬܪ̈ܐ. ܝܥܢܝ ܩܘܪܒܐ ܕܐܡܪܚ ܠܗ ܐܚܢܢ 150000 ܕܘܢܝܡ̈ܐ. ܕܘܢܡ، ܟܠ 10 ܕܘܢܡ̈ܐ ܐܝܬ ܗܘܐ ܠܝ 1 ܗܟܬܪ. ܐܝܬܠܢ 150,000 ܕܘܢܡ̈ܐ ܬܡܢ، ܘܟܠܗ ܒܫܡܢ ܝܢܐ ܟܬܝܒ̈ܐ، ܠܐ، ܝܥܢܝ ܟܠܗ ܒܫܡܢ̈ܐ ܕܝܢ. ܘܚܕ ܡܢܕܝ ܠܐ ܝܠܗ ܡܙܘܒܢܐ. ܠܐ، ܠܐ، ܠܐ ܝܢܐ ܙܘܒܢܐ ܘܠܐ ܡܨܝ ܙܒܢܝ، ܘܠܐ ܝܢܐ ܡܨܝ ܓܘ ܕܐܢܝ ܐܗܘܠܬ̈ܐ ܕܙܒܢܝ ܝܥܢܝ. ܗܠ ܐܕܝܐ ܐܢܝ ܒܫܡܢ ܝܢܐ. ܝܥܢܝ ܐܢ ܬܚܡܢܬ ܗܕܟܐ، ܝܥܢܝ ܚܒܝܢܐ ܕܐܢܝ ܥܦܪ̈ܢܐ ܫܝܡ̈ܐ ܕܝܢܐ ܦܝܫܐ ܕܠܐ ܡܪܘܬܐ. ܕܠܐ ܡܪܘܬܐ ܘܫܒܝܩܐ. ܘܐܢ ܬܢܝ ܐܢܫ̈ܐ ܬܘܢܐ ܢܘܟܪܝܐ ܓܘܝܗܝ؟ ܐܘܦ ܐܝܐ، ܐܘܦ ܐܘܐ ܚܕ ܩܛܪܐ ܐܚܪܢܐ ܕܐܙܠܝ. ܡܘܪ ܐܕܝܐ ܫܟܝܪܐ ܝܠܗ ܐܝܬܠܢ، ܝܥܢܝ ܐܝܬܠܢ ܓܘܢܩ̈ܐ ܟܫܝܪ̈ܐ. ܢܛܘܪ̈ܐ ܕܚܒܘܪ. ܢܛܘܪ̈ܐ ܕܚܒܘܪ، ܘܐܝܬܠܢ ܢܛܘܪ̈ܐ ܕܬܠ ܬܡܪ ܬܪܝ، ܝܥܢܝ ܬܪܝ ܓܘܫܡ̈ܐ ܝܢܐ. ܐܢܝ ܬܡܢ ܝܢܐ ܓܘ ܡܬܘܬ̈ܐ ܕܝܢ ܦܪ̈ܝܣܐ. ܡܚܡܝ ܠܗ، ܠܐ ܫܒܩܝ ܕܢܘܟܪܝܐ ܥܒܪܝ، ܢܘܟܪܝܐ ܝܢ ܩܘܪܕܝܐ ܝܢ ܥܪܒܝܐ. ܠܐ ܫܒܩܝ ܕܥܒܪܝ ܠܡܬܘܬ̈ܐ ܕܝܢ، ܠܐ ܫܒܩܝ ܕܥܒܪܝ، ܝܢ ܫܩܠܝ ܥܦܪ̈ܢܐ ܕܝܢ. ܐܝܬܠܢ ܚܕܟܡܐ ܐܢܫ̈ܐ ܕܐܢ ܦܝܫܢ̈ܐ ܐܢܝ ܝܢܐ ܒܙܪܥܐ ܐܢܝ ܥܦܪ̈ܢܐ. ܗܘܢ ܡܚܡܘܝܐ ܙܪܘܥܬܐ، ܡܚܡܘܝܐ ܐܢܝ ܡܬܘܬ̈ܐ. ܐܘܦ ܐܢܝ ܡܣܟܢ̈ܐ ܒܗܝܒܝ ܝܢܐ ܐܢ ܕܚܕ ܝܘܡܐ ܩܘܡܐ ܡܢܕܪܫ ܐܢܫ̈ܐ ܕܥܪ ܫܠܡܐ ܠܐܬܪܐ ܘܕܥܪܝ ܐܢܝ ܐܢܫ̈ܐ ܠܒܬܘܬ̈ܐ ܕܝܗܝ. ܘܡܢ ܓܒܐ ܕܩܢܘܡܝܐ ܙܘܙ̈ܐ، ܩܕ ܐܢܝ ܐܢܫ̈ܐ ܒܙܪܥܐ ܝܢܐ ܩܕ ܝܕܥܚ ܐܬܪܐ ܪܒܐ ܝܠܗ ܕܝܪܐ ܠܒܬܪܐ. ܐܝܬܢܐ ܐܝ ܡܨܝܬܐ ܙܘܙܢܝܬܐ ܩܕ ܡܢ ܙܒܢܬܐ ܕܒܪܙܪܥܐ، ܡܢ ܙܒܢܬܐ ܕܝܘܩܕܢ̈ܐ، ܡܢܕܝܢ̈ܐ، ܘܠܐ ܝܥܢܝ ܐܝ، ܐܣܢ̈ܐ، ܬܘܩܢ̈ܐ، ܐܝܬ ܐܝ ܡܨܝܬܐ ܩܕ ܡܨܝ ܕܡܪܚܛܝ ܫܘܠܢ̈ܐ ܠܩܕܡܐ، ܐܕܝܐ ܕܐܟܝ ܦܝܫܠܗ، ܐܝܬ ܚܕܟܡܐ ܡܨܝܬܐ ܕܙܪܥܝ ܠܗ، ܐܝܢܐ ܗܡܫܐ ܙܪܘܥܬܐ ܟܣܠܢ ܠܐ ܝܠܗ ܒܐܬܝܐ، ܡܐܟ ܕܐܡܪܬ، موسم، ܠܐ ܝܠܗ ܒܐܬܝܐ ܟܠ ܫܢ̈ܐ ܨܦܝܝ. ܝܥܢܝ ܐܝ ܫܢܬܐ ܩܕܡܝܬܐ ܕܒܬܪ ܕܐܢܝ ܩܪ̈ܒܐ ܙܪܥ ܠܗ، ܪܒܐ ܗܝܘܐ ܠܗ، ܝܥܢܝ موسم. ܐܝ ܟܠܝܬܐ ܝܠܗ ܠܡܛܪܐ. ܗܐ، ܡܛܪܐ، ܝܢ ܗܝ، ܐܢ ܗܘܐ ܣܬܘܐ ܒܪܝܙܐ، ܝܢ ܗܘܐ ܣܬܘܐ ܡܛܪܐ. ܗܐ، ܗܕܟܐ ܝܠܗ. ܐܝܐ ܐܢܝ ܕܝܬ ܗܘܐ ܐܡܪܐ ܐܢ ܠܝܬ ܗܘܐ ܐܝܐ ܡܨܝܬܐ، ܐܝܢܐ ܡܨܝ ܗܘܐ، ܡܨܝ ܝܢܐ ܙܪܥܝܗܝ ܕܠܐ ܡܫܬܝܬܐ، ܠܡܛܪܐ، ܝܥܢܝ ܡܐܟ ܕܐܡܪܚ ܠܗ ܕܝܡܐ، ܝܢ ܐܡܪܝ ܠܗ بعل، ܗܕܟܐ. ܙܪܥܝ ܗܘܐ ܥܦܪ̈ܢܐ ܗܕܟ، ܐܝܓܗ ܐܝ ܫܢܬܐ، ܫܢܬܐ ܩܕܡܝܬܐ ܕܗܘܐ، ܗܝܘܐ ܠܗ ܡܛܪܬܐ ܨܦܝܝ، ܝܗܒܠ ܗܘܐ ܠܗ، ܝܥܢܝ ܚܕ ܡܢܕܝ ܨܦܝܝ. ܝܗܒܠ ܠܗ ܥܠܬܐ ܨܦܝܝ. ܝܗܒܠ ܠܗ ܥܠܬܐ. ܐܝܢܐ ܐܝܐ ܫܢܬܐ، ܗܠ ܐܕܝܐ ܥܒܪܗ ܒܪܘܣܬܐ، ܝܥܢܝ ܗܪ ܫܢܬܐ ܠܐ ܝܗܘܐ ܐܬܝܐ ܡܛܪܐ ܡܐܟ ܐܢܫ̈ܐ. ܝܥܢܝ ܘܐܝܡܢ ܕܝܠܗ ܒܐܬܝܐ ܙܪܘܥܬܐ ܨܦܝܝ، ܓܘ ܕܐܢܝ ܐܝܟܢܝܘܬܐ ܕܐܬܪܐ ܐܚܢܝ ܕܠܐ ܝܘܚ ܒܚܝܐ ܬܡܐ، ܪܒܐ ܝܠܗ ܥܣܩܐ ܩܐܠܢ ܕܦܪܡܚ ܕܐܟܝ ܝܠܗ. ܝܥܢܝ ܐܝܬ ܫܘܩܐ ܕܡܓܘܓܝ ܐܢܝ ܙܪܘܥܝܬ̈ܐ، ܦܝܫܝ ܙܘܒܢܐ، ܙܒܝܢܐ، ܐܝܬ ܬܓܪܘܬܐ، ܐܝܬ ܣܢܝܩܘܬܐ، ܗܠܒܬ. ܠܝܬ ܙܠܘܡܝܐ، ܠܝܬ ܓܢܒܘܬܐ، ܠܝܬ ܫܩܠܬܐ ܒܚܝܠܐ ܡܢܕܝ، ܟܕ ܐܚܢܢ ܒܨܘܪܐ ܝܘܚ ܠܝܬ ܡܠܝܢܐ. ܠܐ، ܐܝܐ ܡܘ ܓܒܐ، ܝܥܢܝ ܠܐ ܝܠܗ ܚܪܒܐ. ܥܕܢܐ ܕܩܐ ܛܘܦܣܐ، ܝܥܢܝ ܐܝ ܫܢܬܐ ܕܐܬܝ ܗܘܐ ܠܗ ܥܠܬܐ ܨܦܝܝ ܩܐ ܐܢܫ̈ܐ، ܐܝܬ ܗܘܐ، ܝܥܢܝ ܐܢܫ̈ܐ ܡܨܝ ܡܙܒܢܝ ܗܘܘ ܠܗ ܩܐ ܚܘܟܡܐ، ܡܨܝ ܫܒܩܝ ܠܗ ܐܝܟ ܒܪܙܪܥܐ، ܙܒܢܝ ܠܗ ܩܐ ܐܢܫ̈ܐ، ܐܝܬ ܪܒܐ ܬܓܪ̈ܐ ܙܒܢܝ ܠܗ، ܝܥܢܝ ܚܩܘܬܐ ܚܘܡܝܬܐ ܝܠܗ، ܠܐ ܝܢܐ ܗܘܝܐ. ܡܐܟ ܕܐܡܪܝ ܩܐܠܘܟ، ܐܝܬܠܢ ܐܢܝ ܓܘܢܩ̈ܐ ܕܝܢ، ܐܢܝ ܢܛܘܪ̈ܐ، ܐܢܝ ܡܚܘܡܝ ܗܘܘ ܐܢܝ ܙܪܘܥܬܐ، ܠܐ ܫܒܩܝ ܗܘܘ ܥܪ̈ܒܐ ܕܥܒܪܝ ܗܘܘ ܓܘ ܚܩܠܢ̈ܐ، ܠܐ ܫܒܩܝ ܕܗܘܐ ܚܕ ܓܢܒܘܬܐ ܐܘܐ ܡܢܕܝ. ܝܥܢܝ ܐܘܐ ܡܢܕܝ ܡܘ ܓܒܐ ܨܦܝܝ ܗܘܐ. ܐܝܐ ܦܝܫܬܐ ܝܗܘܐ ܐܢ ܗܠܒܬ ܥܕܢܐ ܙܒܢܬ ܠܗ ܩܐ ܬܓܪ̈ܐ، ܒܙܒܢܬ ܠܗ ܒܛܝܡܐ ܒܘܫ ܐܪܙܢ، ܐܢ ܣܦܪܬ ܒܬ ܐܬܝ ܠܘܟ ܛܝܡܐ ܐܚܪܢܐ ܟܠ ܚܕ ܝܥܒܕ ܚܕ ܡܢܕܝ. ܘܕܝܐ ܓܘ ܕܐܢ ܡܬܘܬ̈ܐ، 35 ܡܬܘܬ̈ܐ ܐܝܬܠܢ، ܟܡܐ؟ 33، 35. 33، ܝܥܢܝ 34، ܗܕܟܐ ܡܢܕܝ. ܐܝܬ ܡܢܝܗܝ ܣܦܝܩܐ ܒܚܕ ܓܗܐ ܝܢ ܟܠܗ ܐܝܬ ܐܢܫ̈ܐ ܓܘܗ ܐܦܢ ܒܨܘܪܐ ܝܢܐ؟ ܝܥܢܝ ܡܦܫܡܢܬܐ ܝܠܗ ܕܐܝܬ ܪܒܐ ܡܢܝܗܝ، ܝܥܢܝ ܣܦܝܩܐ ܝܢܐ. ܐܢ ܕܒܩܚ ܐܚܢܢ ܥܕܬܐ ܕܡܬܘܬ̈ܢ ܝܬܝܒܐ ܝܢܐ ܒܪܝܙܐ ܥܠ ܢܗܪܐ ܕܚܒܘܪ. ܐܢ ܕܒܩܬ ܡܢ ܓܒܐ ܕܡܕܝܢܬܐ ܕܚܣܟܐ، ܐܝܬܠܢ ܡܬܐ ܩܕܡܝܬܐ ܝܠܗ ܬܠ ܥܪܒܘܫ. ܬܠ ܥܪܒܘܫ، ܬܠ ܥܪܒܘܫ، ܝܥܢܝ ܥܪܒܘܫܢܝܐ ܕܐܡܪܚ ܠܗ، ܗܘܠܗ ܣܦܝܩܬܐ ܒܚܕ ܓܗܐ، ܠܝܬ ܓܘܗ ܐܘܦ ܚܕ ܒܝܬܐ. ܐܦ ܚܕ، ܒܚܕ ܓܗܐ. ܐܦ ܚܕ ܠܝܬ ܓܘܗ. ܘܐܪܥܬܐ ܦܝܫܐ ܝܢܐ ܐܪܥܬܐ ܦܝܫܐ ܝܢܐ، ܒܣ ܦܝܫܐ ܝܢܐ ܙܪܝܥܐ ܒܐܪܥܬܐ؟ ܒܙܪܥܐ ܝܢܐ، ܐܕܝܐ ܕܐܡܪܚ ܕܐܟܝ ܝܢܐ ܒܙܪܥܐ ܐܢܝ ܐܪܥܬܐ. ܐܝܬ ܡܢ ܡܬܐ ܐܝܢܐ ܒܚܝܐ ܝܢܐ ܓܘ ܡܕܝܢܬܐ. ܓܘ ܡܕܝܢܬܐ ܕܚܣܟܐ. ܓܘ ܡܕܝܢܬܐ. ܐܝܬ ܚܕ ܝܠܐ، ܐܝܬ ܚܕ ܓܘܢܩܐ، ܚܝܐ ܓܘ ܓܪܡܢܝ، ܐܬܐ ܙܪܥ ܒܗܘ ܚܕ ܣܗܡܐ. ܐܝܬ ܚܕ ܐܚܪܢܐ ܡܢ ܡܬܐ ܐܚܪܬܐ ܟܠܢܝܐ ܒܬܪ ܡܢܗ ܝܠܗ، ܐܘܦ ܗܘ ܙܪܥ ܚܕ ܣܗܡܐ ܝܥܢܝ. ܝܥܢܝ ܠܐ ܝܢܐ ܒܫܒܩܐ ܐܢܝ ܥܦܪ̈ܢܐ ܗܘܢ ܒܚܕ ܐܘܪܚܐ. ܡܚܙܘܝܐ ܝܢܐ ܩܐ ܐܢܫ̈ܐ ܕܚܛܪܘܢܐ ܒܙܪܥܐ ܝܢܐ. ܠܐ، ܝܥܢܝ إنه ܓܪܓ ܙܪܥܝ ܠܗ، ܝܥܢܝ ܐܘ ܕܝܠܗ ܒܙܪܥܐ ܠܗ، ܝܥܢܝ ܐܝܬ ܓܘܗ ܩܢܝܬܐ ܐܫ. ܐܘ ܕܝܠܗ ܒܐܬܝܐ مثلا ܡܢ ܓܪܡܢ ܕܐܬܐ ܙܪܥ ܠܗ ܘܕܐܪ. ܒܣ ܠܐ ܝܠܗ ܩܢܝܬܐ، ܒܠܟܐ ܩܢܝܬܐ ܠܐ ܗܘܝܐ ܗܕܟ، ܒܣ ܡܚܙܘܝܐ ܝܢܐ ܗܠܒܬ، ܕܐܢ ܥܡܐ ܕܚܕܪ̈ܘܢܐ ܩܕ ܐܝܐ ܐܪܥܐ ܐܝܬ ܠܗ ܡܪܘܬܐ، ܠܐ ܝܠܗ ܫܘܬܐ، ܠܐ ܝܠܗ ܡܪܘܩܬܐ. ܐܝܢܐ ܐܚܢܢ ܒܥܝܚ ܟܠ ܙܪܥܐ ܝܥܢܝ ܗܡܢ ܠܐ ܗܘܝܐ ܪܦܝܬܐ ܗܕܟܐ. ܗܡܢ ܐܢܝ ܦܪ̈ܨܘܦܐ ܕܝܢܐ ܒܪܚܫܐ ܡܢ ܐܬܪ̈ܘܬܐ ܕܓܠܘܬܐ ܠܬܡܐ ܘܒܙܪܥܐ ܘܐܦܢ ܕܝܢܐ ܒܚܝܐ ܠܐܟܐ. ܚܫܐ ܒܕܝܪܐ، ܐܢܝ ܣܢܝܩܐ، ܐܢܝ ܚܫܝܚܐ ܝܢܐ ܠܐܝܩܪܐ ܓܘܪܐ، ܘܣܢܝܩܐ ܝܢܐ ܠܪܒܐ ܣܢܕܬܐ ܡܢ ܒܢܝ̈ ܥܡܢ ܩܕ ܪܒܐ ܚܙܝܢܐ ܐܝܟ ܛܘܦܣܐ ܘܥܒܕܝ ܐܘ ܡܢܕܝ ܕܝܢܐ ܗܠܒܬ ܒܥܒܕܐ. ܐܝܬܠܢ ܪܒܐ ܐܢܫ̈ܐ، ܝܥܢܝ، ܡܪ ܐܝܟܢܝܘܬܐ ܕܝܠܗ ܐܝܐ ܫܘܚܠܦܐ ܘܐܝܬ ܚܕܟܡܐ ܕܦܙܕܘܬܐ، ܠܐ ܝܢܐ ܒܨܠܝܐ، ܒܣ ܪܒܐ ܐܢܫ̈ܐ ܕܝܢ، ܝܥܢܝ ܡܐܟ ܕܝܘܚ ܗܘܐ ܒܫܡܥܐ ܠܐܟܐ، ܕܝܢܐ ܐܟܐ ܓܘ ܓܠܘܬܐ ܒܥܝ ܕܥܪܝ. ܘܡܢܝ ܦܪܝܫܐܝܬ ܐܢܝ ܕܝܢܐ ܓܘܪ̈ܐ ܒܫܢ̈ܐ، ܘܝܠܝܦܐ ܝܢܐ ܠܐܬܪܐ ܕܬܡܢ، ܘܐܢܝ ܚܝܘܬܐ ܝܕܥܬ ܐܚܢܢ، ܟܠ ܙܒܢܐ ܕܚܝܢ ܠܡܪܙ ܕܚܒܘܪ ܟܠܢ ܐܟܪ̈ܐ ܝܘܚ ܗܘܐ. ܝܥܢܝ ܚܝܐ ܚܕ ܡܢܗ ܡܢ ܕܐܪܥܐ ܘܙܪܘܥܬܐ. ܠܐܟܐ ܓܘ ܝܘܪܘܦ ܐܘܐ ܡܢܕܝ ܪܒܐ ܪܚܩܐ ܝܢܐ ܡܢܗ. ܠܐ ܡܨܝ، ܝܥܢܝ ܒܣܩܕܐ ܝܢܐ ܪܒܐ ܡܢ ܬܘܬܐ ܓܘ ܒܝܬܐ، ܠܐ ܡܨܝܐ ܝܢܐ ܒܝܠܦܐ ܠܫܢܐ، ܠܐ ܡܨܝܐ ܝܢܐ ܕܐܙܠܝ ܦܘܠܚܢ̈ܐ ܕܐܟܐ، ܝܢ ܝܠܦܝ ܕܘܟܢ̈ܐ ܙܠܬܐ ܘܐܬܝܬܐ. ܐܝܓܗ ܐܢܝ ܒܣ، ܝܥܢܝ ܕܝܘܚ ܒܫܡܥܐ، ܒܣܦܪܐ ܝܢܐ ܕܗܘܐ ܚܕܟܡܐ ܫܝܢܐ ܘܫܠܡܐ ܓܘ ܐܬܪܐ، ܩܕ ܕܥܪܝ ܚܕܐ ܓܗܐ ܐܚܪܬܐ ܘܙܪܥܝ ܝܥܢܝ. ܡܐ ܗܝ ܡܪܐ ܡܚܕܘ ܒܚܙܝܐ ܗܝ ܪܒܐ ܝܢܐ ܣܩܕܢ̈ܐ ܕܝܢܐ ܚܕܟܡܐ ܓܘ ܪܒ ܫܢ̈ܐ ܐܬܝܐ ܠܐܟܐ. ܒܚܙܝܐ ܝܠܗ ܓܢܗ ܐܝܟ ܓܘ ܒܝܬ ܐܣܝܪ̈ܐ، ܠܐ ܝܢܐ ܒܚܙܝܐ ܠܗ ܗܕܟܐ ܝܠܗ، ܐܝܢܐ ܗܕܟܐ ܝܠܗ. ܒܣ ܐܢ ܕܝܬ ܠܗ ܝܠ̈ܐ ܙܥܘܪ̈ܐ ܕܝܠܗ ܡܥܪܩܐ ܠܗ ܡܢ ܓܘ ܢܘܪܐ، ܐܘ ܠܐ ܒܥܝ ܡܕܥܪܐ ܒܢܘܢ̈ܐ ܕܝܗ ܬܡܐ ܡܚܕ ܡܪܝ، ܠܝܬ ܐܘ ܫܝܢܐ ܗܠܒܬ، ܗܐ. ܕܣܢܝܩܬܐ ܝܠܗ ܐܠܗ ܩܕ ܐܢܫܐ ܝܥܢܝ ܬܟܠܐ ܠܗ ܩܕ ܕܥܪ. ܐܕܝܐ ܓܘ ܕܐܢܝ ܐܝܟܢܝܘܬ̈ܐ، ܓܘ ܕܐܢܝ ܐܗܘܠܬ̈ܐ، ܕܝܘܚ ܐܡܪܐ إنه ܐܢܫ̈ܐ ܒܕܥܪܝ. ܐܕܝܐ ܡܢܝ ܝܢܐ ܐܢ ܕܡܨܝ ܕܥܪܝ؟ ܐܕܝܐ ܐܝܬܠܢ ܐܢ ܕܐܝܬ ܠܗ ܝܠ̈ܐ ܙܥܘܪ̈ܐ، ܘܦܠܝܛܐ ܝܢܐ ܐܢ 6، 7 ܫܢ̈ܐ، ܐܘ 5 ܫܢ̈ܐ، ܐܘ 4 ܫܢ̈ܐ، ܘܡܛܝ ܝܢܐ ܠܐܬܪ̈ܘܬܐ ܕܓܠܘܬܐ، ܐܕܝܐ ܐܢܝ ܫܘܪܝܐ ܝܢܐ ܒܩܪܝܐ. ܗܘܢ ܥܒܝܪܐ ܓܘ ܡܕܪܣܐ ܘܒܝܠܦܐ ܘܒܩܪܝܐ. ܬܡܢ ܐܕܝܐ ܝܘܠܦܢܐ ܡܐܟ ܐܢܫܐ ܠܝܬ. ܝܥܢܝ ܒܚܪܘ ܕܥܬܝܕ ܕܝܗܝ ܬܡܢ. ܘܚܕ ܠܫܢܐ ܦܪܝܫܐ. ܘܚܕ ܠܫܢܐ، ܗܐ. ܐܝܓܗ ܟܬܘܢ ܝܠܗ ܙܚܡܬ ܝܠܗ إنه ܐܕܝܐ ܫܒܩܝ ܠܗ ܓܪܫܝ ܠܗ ܒܢܘܢ̈ܐ ܡܢ ܡܕܪܣܐ ܘܕܥܪܝ. ܐܝܐ ܚܕ. ܡܢܕܝ ܬܪܝ ܐܝܬܠܢ ܡܢܕܪܫ ܐܢܝ ܓܘܢܩ̈ܐ ܕܝܢܐ ܓܘ ܥܣܪܝ̈ܐ. ܡܢܕܪܫ ܐܬܐ ܠܗ ܠܐܟܐ، ܡܘܫܟܚ ܠܗ ܦܘܠܚܢܐ ܝܢ ܚܕܟܡܐ ܫܘܪܝ ܠܗ ܒܩܪܝܐ. ܐܘܦ ܐܢܝ ܠܐ ܡܨܝ ܕܥܪܝ ܣܒܒ ܐܢ ܙܠ ܠܗ ܬܡܢ ܛܠܝܒܐ ܝܢܐ ܠܥܣܟܪ ܬܡܢ. ܕܪܝ ܟܠ ܕܚܙܝ ܠܗ ܐܢ ܓܒܐ ܕܩܘܪܕܝܐ، ܐܢ ܓܒܐ ܕܚܘܟܡܐ، ܒܫܩܠ ܠܗ ܘܒܕܪܝ ܠܗ ܓܘ ܦܠܫܐ. ܛܝܠܘܟ؟ ܝܥܢܝ ܐܘܦ ܐܝܐ، ܐܘܦ ܐܢܝ ܠܐ ܐܬܝ. ܡܢܝ ܝܠܗ، ܡܢܝ ܡܨܐ ܕܐܬܐ؟ ܗܘ ܕܥܠܠ ܡܢ 50 ܫܢ̈ܐ، ܘܐܕܝܐ ܠܝܬ ܠܗ ܝܠ̈ܐ ܙܥܘܪ̈ܐ، ܝܥܢܝ ܐܢ ܕܥܪܗ ܡܨܐ ܕܥܪ ܒܓܢܗ، ܝܢ ܐܝܬ ܠܗ ܒܢܘܢ̈ܐ ܡܛܝܐ ܝܢܐ ܓܘܪ̈ܐ ܝܢܐ، ܗܘ ܒܟܬܐ ܐܢ ܕܥܪܗ ܡܨܝ ܕܥܪܝ، ܠܝܬ ܠܗ ܟܘ ܬܪܩܠܬܐ ܬܡܢ، ܐܘܦ ܚܕ ܠܐ ܡܟܠܝ ܠܗ. ܐܢܝ ܐܢܫ̈ܐ، ܐܚܟܝ ܐܢܝ ܐܢܫ̈ܐ ممكن ܐܢܝ ܗܘܢܝ ܬܚܡܘܢܐ إنه ܕܥܪܝ ܠܚܒܘܪ. ܡܢ ܓܒܐ ܕܡܕܪܫܝܬܐ ܕܚܝܪܘܟ ܝܠ̈ܐ ܙܥܘܪ̈ܐ ܡܕܪܫܝܬܐ، ܟܕ ܝܕܥܚ ܐܚܢܝ ܓܘ ܐܬܪܐ ܕܣܘܪܝܐ ܓܘ ܡܬܘܬܐ ܕܚܒܘܪ ܝܗܘܐ ܡܕܪܫܝܬܐ ܒܠܫܢܐ ܕܐܬܪܐ ܕܝܠܗ ܠܫܢܐ ܥܪܒܝܐ. ܐܦܢ ܐܚܢܢ ܠܫܢܐ ܐܬܘܪܝܐ ܝܠܗ ܒܣ ܡܕܪܫܝܬܐ ܒܠܫܢܐ ܥܪܒܝܐ. ܒܣ ܡܐܟ ܕܫܡܥ ܠܢ، ܐܢܝ ܕܝܢܐ ܫܩܝܠܐ ܗܘ ܫܘܠܛܢܐ ܝܬܝܐ ܕܓܘ ܕܐܗܐ ܐܩܠܝܡܐ ܕܣܘܪܝܐ، ܡܦܠܘܚܐ ܝܢܐ ܠܫܢܐ ܩܘܪܕܝܐ ܘܒܓܒܪܐ ܝܢܐ ܐܢܫ̈ܐ ܩܕ ܩܪܝ ܒܠܫܢܐ ܩܘܪܕܝܐ، ܘܐܚܢܢ ܐܬܘܪ̈ܝܐ ܕܝܢ ܠܐ ܝܕܥܝ ܠܫܢܐ ܩܘܪܕܝܐ. ܐܗܐ ܡܢܕܝ ܡܦܠܘܚܐ ܝܠܗ ܓܘ ܡܕܝܢܬܐ ܡܦܠܚܐ ܝܠܗ ܝܢ ܐܦ ܓܘ ܡܬܘܬܐ؟ ܓܘ ܟܠ ܕܘܟܬܐ ܕܐܢܝ ܐܝܬ ܠܗ ܫܘܠܛܢܐ، ܐܠܗ ܡܦܠܘܚܐ ܝܢܐ ܐܘܐ ܡܢܕܝ. ܗܠܒܬ ܐܕܝܐ ܕܐܟܝ ܝܠܗ، ܕܘܟܢ̈ܐ ܡܠܘܦܐ ܝܢܐ ܒܠܫܢܐ ܥܪܒܝܐ. ܐܝܢܐ ܠܐ ܗܘ، ܕܐܡܪܚ ܠܗ ܗܘ course، ܗܘ ܪܗܛܐ ܕܡܩܪܝܬܐ ܕܡܩܪܝ ܗܘܐ ܠܗ ܚܘܟܡܐ. ܗܘ ܥܒܝܕܐ ܚܕܟܡܐ ܟܬܒ̈ܐ ܐܚܪ̈ܢܐ ܒܠܫܢܐ ܥܪܒܝܐ. ܘܡܢܗ ܡܢܗ ܟܐ ܡܠܦܝ ܐܘܦ ܠܫܢܐ ܕܩܘܪܕܬ. ܩܐ ܛܘܦܣܐ ܐܕܝܐ ܕܡܬܘܬܐ ܕܥܪܒܝܐ ܠܐ ܡܠܦܝ ܠܗ، ܩܪܝܢܐ ܕܝܗ ܠܐ ܝܠܗ ܟܠܗ ܩܘܪܕܬ. ܐܝܢܐ ܡܢܕܪܫ ܠܐ ܝܠܗ ܗܘ ܩܪܝܢܐ ܕܚܘܟܡܐ ܡܩܪܝ ܠܐ ܝܠܗ ܓܘܓܐ ܠܗܘ ܛܘܟܣܐ ܕܡܠܦܬܐ ܕܐܬܪܐ، ܡܫܚܠܦܢܐ ܛܘܟܣܐ ܕܡܩܪܝܬܐ. ܝܥܢܝ ܐܕܝܐ ܐܢܝ ܩܪܝ، ܝܥܢܝ ܚܫܘ ܓܘܓ ܠܗ ܫܘܠܐ، ܐܢܝ ܩܪܝ ܡܛܝ ܠܒܟܠܘܪܝܐ، ܠܐ ܡܨܝ ܩܪܝ ܓܘ ܒܝܬ ܨܘܒܐ ܕܚܠܒ ܘܫܡ. ܠܐ ܩܒܠܝ ܠܗ، ܝܥܢܝ ܐܬܪܐ ܠܐ ܩܒܠ ܠܗ ܐܝ ܣܗܕܘܬܐ ܕܝܗ. ܡܢ ܕܐܗܐ ܡܕܪܫܬܐ ܬܪܝܢܝܬܐ. ܗܕܟܐ ܝܠܗ. ܝܥܢܝ ܗܕܟܐ ܝܠܗ، ܐܢܝ ܥܒܝܕܐ ܝܢܐ ܝܥܢܝ ܛܟܣܐ، ܗܢܐ ܛܟܣܐ ܩܐ ܓܢܗ، ܩܐ ܩܪܝܢܐ. ܒܣ ܠܐ ܝܠܗ ܩܒܝܠܐ ܪܘܫܡܐܝܬ ܓܘ ܐܬܪܐ. ܠܐ ܝܠܗ ܩܒܝܠܐ، ܗܠܒܬ ܠܐ ܝܠܗ ܩܒܝܠܐ. ܘܐܗܐ ܛܟܣܐ ܦܝܫܐ ܝܠܗ ܡܘܦܠܚܐ ܐܦ ܓܘ ܡܬܘܬ̈ܐ ܕܝܢ؟ ܩܐ ܛܘܦܣܐ ܓܘ ܬܠܬܥܡܪ، ܓܘ ܡܬܘܬ̈ܐ ܐܚܪ̈ܢܐ؟ ܐܕܝܐ ܐܚܢܢ ܓܘ ܡܬܘܬ̈ܐ، ܓܘ ܡܬܐ ܕܬܠܬܥܡܪ، ܡܘܕܝ ܥܒܕ ܠܢ، ܐܢܫ̈ܐ ܕܝܢ ܥܒܕ ܠܗ ܩܐ ܓܢܝܗܝ ܡܕܪܣܐ. ܚܕ ܡܢ ܕܐܢܝ ܒܬܘܬ̈ܐ ܣܦܝܩ̈ܐ ܕܝܢܐ ܓܘ ܬܠܬܥܡܪ، ܩܡ ܦܬܚܝ ܠܗ ܡܕܪܣܐ، ܘܡܘܩܪܒܐ ܝܢܐ ܗܘ ܛܟܣܐ ܕܡܩܪܝ ܠܗ ܚܘܟܡܐ. ܝܕܥܚ ܕܐܟܝ؟ ܘܐܝܬܠܢ ܪ̈ܒܝܢܐ ܕܝܢ ܐܢܝ ܕܡܩܪܝ ܗܘܘ ܓܘ ܚܘܟܡܐ. ܚܘܟܡܐ، ܗܝ ܐܢܝ ܝܢܐ ܡܩܪܘܝܐ ܓܘ ܕܐܘܐ ܡܕܪܣܐ. ܘܐܡܝܪܘܟ ܚܕ ܒܝܬܐ، ܝܥܢܝ ܠܝܬܠܢ ܪܒܐ ܝܠܘܦ̈ܐ، ܒܠܐ، ܦܫܛܐ ܓܘ ܚܕ ܒܝܬܐ. ܝܥܢܝ، ܐܢܐ ܡܐܟ ܕܝܘܢ ܒܬܟܪܐ ܒܣ ܙܒܢܐ ܦܠܛܝ ܗܘܘ ܚܕ 60 ܝܠܘܦ̈ܐ. 60، ܠܐ ܒܙܘܕܐ. ܐܢܝ ܕܝܗܘܘ، ܗܝ، ܐܢܝ ܕܝܗܘܘ ܓܘ ܗܠ class ܕܐܫܬܐ. ܓܘ ܟܠܗ ܬܠܬܥܡܪ. ܗܝ، ܗܠ ܕܪܓܐ ܕܐܫܬܐ ܝܗܘܐ. ܩܐ ܕܐܢܝ ܒܣ ܐܝܬܠܢ ܒܘܫ ܓܘܪ̈ܐ، ܐܝܬܠܢ ܒܘܫ ܓܘܪ̈ܐ ܡܢ ܕܐܢܝ، ܐܢܝ ܠܐ ܝܗܘܘ ܓܘ ܕܐܘܐ ܡܕܪܣܐ. ܐܢܝ ܦܐܢܝ ܐܕܝܐ ܐܝܬܠܗ ܚܕ ܩܛܪܐ ܐܚܪܢܐ. ܒܣ ܩܐ ܕܐܢܝ ܕܠܐ ܝܕܥܝ ܚܕ ܡܢܕܝ ܒܘܬ ܣܘܪܝܐ، ܬܠܬܥܡܪ ܝܠܗ ܐܝ ܡܬܐ ܒܘܫ ܓܘܪܬܐ. ܡܬܘܬܐ ܕܚܒܘܪ، ܡܚܘܫܒܢܬܐ ܝܠܗ ܐܪܫܟܝܬܐ ܕܚܒܘܪ، ܡܬܘܬܐ ܕܚܒܘܪ. ܘܒܙܒܢܐ ܪܒܐ ܐܝܬ ܗܘܐ ܠܢ ܐܬܘܪ̈ܝܐ ܘܡܢ ܡܬܘܬܐ ܐܚܪ̈ܢܐ ܕܠܝܬ ܗܘܐ ܡܕܪ̈ܫܝܬܐ ܡܢ ܒܬܪ ܣܕܪܐ ܕܬܫܥܐ ܝܐܙܠܝ ܗܘܘ ܬܠܬܥܡܪ ܩܪܝ ܗܘܘ. ܒܣ إنه ܡܦܫܡܢܬܐ ܝܠܗ ܓܘ ܟܠܗ ܬܠܬܥܡܪ ܗܕܟܐ ܡܢ ܒܠܐ، ܐܘ ܕܝܠܗ ܙܥܘܪܐ ܗܕܟܐ ܝܠܗ، ܗܝ. ܘܬܠܬܥܡܪ ܟܕ ܝܠܗ ܗܝ ܡܬܐ ܐܝ ܓܘܪܬܐ. ܝܥܢܝ ܐܕܝܐ ܡܢܝܢܐ ܕܐܬܘܪ̈ܝܐ ܕܝܢ ܒܬܘܬ̈ܐ ܕܝܢܐ ܓܘ ܬܠܬܥܡܪ، ܝܥܢܝ، ܦܠܛܝ ܒܠܟܐ 130 ܠ140 ܒܬ̈ܐ ܐܚܟܝ. ܘܐܢܐ ܫܡܝܥܢ، ܘܐܢܐ ܫܡܝܥܢ ܡܢ ܡܬܘܬܐ ܐܚܪ̈ܢܐ، ܗܠܒܬ. ܚܝܫܐ ܝܢܐ ܘܝܬܝܒܐ ܓܘ ܬܠܬܥܡܪ ܣܒܒ ܒܘܫ ܗܘܐ ܫܝܢܐ ܬܡܐ، ܝܥܢܝ ܒܘܫ ܐܝܬ ܗܘܐ ܫܝܢܐ، ܫܝܢܐ ܘܪܕܝ ܓܡܝܠܐ ܠܘܕܠܐ، ܝܥܢܝ ܐܕܝܐ، ܐܢ ܐܝܬ ܗܘܐ ܐܕܝܐ ܐܝܬ ܡܢ ܡܬܘܬ̈ܐ ܐܚܪ̈ܢܐ، ܬܪܝ ܒܬ̈ܐ، ܬܠܬܐ ܒܬ̈ܐ، ܠܐ ܡܨܝ ܚܝܝ ܠܚܘܕܝܗܝ ܓܘ ܕܗܝ ܡܬܐ، ܗܘܢ ܨܠܝܐ ܝܬܝܒܐ ܓܘ ܬܠܬܥܡܪ. ܘܡܢ ܬܠܬܥܡܪ ܒܘܫ ܩܘܪܒܐ ܝܠܗ ܩܕ ܐܙܠܝ ܙܪܝܢܐ ܐܪ̈ܥܬܐ. ܝܥܢܝ ܡܨܝ ܨܠܝ ܐܣܩܝ ܘܨܠܝ ܐܝ ܚܕ ܡܢܕܝ، ܝܥܢܝ ܐܘܪ̈ܚܬܐ ܦܬܝܚܐ ܝܢܐ ܐܕܝܐ، ܝܐܙܠܝ ܘܐܬܝ. ܒܣ ܐܝܢܐ، ܐܝܟ ܬܠܬܥܡܪ ܡܐܟ ܕܐܡܪܬ ܠܟ ܚܫܒܢܬ ܠܗ ܐܕܝܐ ܡܕܝܢܬܐ. ܝܥܢܝ ܐܝܬ ܓܘܗ ܟܠ ܡܢܕܝ، ܟܠ ܡܢܕܝ ܐܝܬ ܓܘܗ، ܠܐ ܝܠܗ ܡܐܟ ܡܬܐ ܗܘܝܐ ܩܛܝܥܬܐ، ܗܝ. ܩܛܝܥܬܐ، ܠܐ ܒܪܩܐ، ܠܐ ܡܝܐ، ܠܐ ܡܝܐ. ܝܥܢܝ ܬܡܐ ܒܘܫ ܝܠܗ ܚܝܘܬܐ ܓܘܗ ܒܓܘܓܐ. ܗܕܟܐ ܝܠܗ. ܪܒܐ ܨܦܝܝ. ܪܒܐ ܒܣܝܡܐ ܩܐ ܕܐܝܐ ܡܕܥܢܘܬܐ. ܘܗܕܝܐ ܚܕ ܡܢܕܝ ܕܒܥܝܚ ܕܪܫܚ ܐܠܗ ܘܒܥܝܚ ܫܩܠܚ ܚܕܟܡܐ ܡܕܥܢܘܬܐ، ܝܠܗ ܐܘ ܓܕܫܐ ܨܡܢܐ ܕܩܘܡ ܠܗ ܠܒܢܝ̈ ܚܒܘܪ، ܟܕ ܐܬܐ ܠܗܘܢ ܐܢܝ ܪܗܝܒܝ̈ܐ ܘܚܛܦ ܠܗܘܢ ܩܘܪܒܐ ܕ200، 270 ܓܢܬ̈ܐ. 230 ܝܗܘܐ. 230 ܓܢܬ̈ܐ ܡܢ ܡܬܘܬܐ ܕܝܢ. ܒܘܩܪܐ ܩܕܡܝܐ، ܟܕ ܦܠܫܐ ܕܐܬܪܐ ܡܫܘܪܝܐ ܝܗܘܐ ܡܢ ܟܡܐ ܫܢ̈ܐ، ܡܢ ܫܢܬܐ 2011. ܐܚܢܢ ܟܣܠܢ 2012 ܫܘܪܝ ܗܘܐ ܠܗ ܒܚܒܛܐ ܒܙܘܕܐ، 11 ܠܝܬ ܗܘܐ ܫܘܡ. ܘܐܝܬ ܗܘܐ ܒܬܪ ܕܐܝܓܗ ܐܬܐ ܗܘܐ ܐܢ ܪܗܝܒܝ̈ܐ ܬܡܐ، ܘܐܝܬ ܗܘܐ ܪܗܝܒܝ̈ܐ ܐܚܪ̈ܢܐ، ܘܐܝܬ ܗܘܐ ܐܚܪ̈ܢܐ. ܡܘܕܝ ܐܝܬ ܗܘܐ ܚܕܐ ܥܠܬܐ ܩܕ ܗܪ ܒܗܝ ܥܕܢܐ ܕܝܡܛܐ ܠܗ ܓܗܐ ܡܛܝܐ ܬܠܬܐ ܫܢ̈ܐ، ܒܝܪܚܐ 2 ܝܗܘܐ، ܝܪܚܐ 3. ܗܐ، 23 ܒܟܝ، 15، 2015. 2015. 3 ܒܫܒܛ، ܐܘ ܓܕܫܐ ܨܘܢܐ، ܐܘ ܡܢܕܝ ܕܩܡ ܡܫܓܫ ܠܗܘܢ ܚܝܠܐ ܕܐܬܘܪ̈ܝܐ ܓܘ ܟܠܗ ܬܒܝܠ. ܡܨܬ ܐܡܪܬ ܐܝܬ ܗܘܐ ܚܕܐ ܥܠܬܐ ܩܕ ܐܘ ܡܢܕܝ ܩܘܡ ܠܗ ܒܗܝ ܥܕܢܐ؟ ܒܠܐ ܐܚܪܢܐ ܐܢܝ ܝܕܥܬ ܐܢܝ ܪܗܝܒܝ̈ܐ ܕܐܡܪܝ ܠܗ داعش. ܐܢܝ ܓܕ ܥܒܪܗ ܘܫܦܚ ܠܗ ܓܘ ܐܬܪܐ. ܫܩܠ ܠܗ ܡܕܝܢܬ̈ܐ، ܫܩܠ ܠܗ ܡܕܝܢܬܐ ܕܪܩܐ، ܫܩܠ ܠܗ ܡܢ دير الزور، ܫܩܠ ܗܘܐ ܠܗ ܐܪܙܝܒܢܐ ܕܫܬܫܐ، ܫܕܕܐ ܝܗܘܐ، ܡܘܕܝ ܝܗܘܐ، ܡܛܝ ܗܘܐ ܗܠ ܛܘܪܐ ܕعبد العزيز، ܐܘܐ ܛܘܪܐ ܒܓܘܬܐ ܕܒܬܘܬ̈ܐ ܕܝܢ ܝܠܗ. ܐܢܝ ܬܚܡܢܬܐ ܝܕܥܬ ܫܘܩ ܗܪ ܗܕܟ ܡܢܕܪܫ ܥܒܝܪܝ ܗܘܘ ܓܘ ܥܝܪܩ، ܫܩܝܠܝ ܗܘܘ ܡܘܨܠ، ܫܩܝܠܝ ܗܘܘ ܪܒܐ ܕܘܟܢ̈ܐ ܡܢ ܥܝܪܩ. ܘܒܥܝ ܥܒܕܝ ܗܘܘ ܠܗ ܐܝܐ دولة الخلافة الإسلامية ܕܝܢܐ ܒܐܡܪܐ. ܝܥܢܝ ܐܢܝ ܚܝܠܐ ܡܢܕܪܫ ܒܥܝ ܫܩܠܝ ܗܘܘ ܐܘܦ ܡܕܝܢܬܐ ܕܚܣܟܐ. ܘܫܩܠܝ ܬܣܩܝ ܗܘܘ ܗܠ ܗܕܘܬ، ܗܠ ܬܚܘܡܐ ܕܬܘܪܟܝܐ ܝܥܢܝ. ܐܚܢܢ ܡܬܘܬ̈ܐ ܕܝܢ، ܗܘܢܐ ܗܘܝ ܢܦܝܠܐ ܠܡܪܙܐ ܕܚܒܘܪ، ܡܛܝ ܗܘܘ ܗܠ ܡܬܘܬ̈ܐ ܕܝܢ ܐܢ ܕܝܢܐ ܠܗܘ ܓܒܐ ܕܬܝܡܢܐ. ܬܝܡܢܐ ܕܚܒܘܪ. ܩܘܪܒܐ ܕܛܘܪܐ، ܐܢܝ ܡܛܝ ܗܘܘ ܠܛܘܪܐ. ܟܐ ܨܠܝ ܗܘܘ، ܩܪܒܢܝ ܗܘܘ ܠܡܬܘ̈ܬܐ ܕܝܢ ܘܕܥܪܝ ܗܘܘ. ܦܝܫ ܗܘܐ ܠܗ ܚܕܐ ܡܙܕܝܢܬܐ. ܐܢܝ ܐܢܫ̈ܐ ܕܝܢ، ܪܒܐ ܡܢܝܗܝ ܩܠܒ ܠܗ ܙܠ ܠܗ ܠܡܬܘ̈ܬܐ ܐܚܪ̈ܢܐ، ܝܢ ܨܠܝ ܗܘܐ ܠܗ ܠܣܟܐ، ܝܢ ܣܩܠ ܠܗ ܠܬܡܪ، ܠܗܘ ܓܒܐ. ܒܗܝ ܥܕܢܐ ܚܕܟܡܐ ܗܘܐ ܠܗ ܫܩܠܐ ܘܝܗܒܐ، ܝܥܢܝ إنه ܐܢܝ ܐܝܟ ܕܐܡܪܝ ܗܘܘ ܐܚܢܢ ܠܐ ܩܪܒܢܚ ܐܠܘܟܘܢ ܐܚܬܘܟܘܢ. ܐܝܢܐ ܡܘܕܝ ܛܠܒ ܠܗ؟ ܓܪܓ ܦܪܥܝ ܗܘܘ، ܕܐܡܪܝ ܠܗ جزية. ܡܕܬܐ. ܡܕܬܐ ܓܪܓ ܦܪܥܝ ܩܬܝܗܝ. ܘܫܩܠ ܠܗ ܗܠ ܐܢܝ ܐܢܫ̈ܐ ܕܝܢ، إنه ܦܪܥܝ ܚܕ ܘܠܐ ܦܪܥܝ ܚܕ. ܘܐܢܐ ܩܨܬ ܚܕܟܡܐ ܗܕܟܐ ܡܘܪܝܚ ܗܘܐ ܠܗ ܐܝܐ ܩܨܬ ܡܕܬܐ، إنه ܕܦܪܥܬܐ ܕܡܕܬܐ. ܘܗܪ ܒܗܝ ܥܕܢܐ ܐܘܦ ܐܢܝ ܝܕܥܬ، ܠܐ ܣܦܪܝ ܐܠܢ ܦܪܥܚ ܝܢ ܠܐ ܦܪܥܚ. ܦܠܫܐ، ܐܢܝ ܐܝܬ ܝܢܐ ܐܚܟܝ ܩܐ ܦܠܫܐ. ܘܒܥܝ ܦܝܕܝ ܠܗܘ ܓܒܐ ܕܚܒܘܪ، ܒܥܝ ܫܩܠܝ ܬܠ ܬܡܪ، ܒܥܝ ܫܩܠܝ ܡܕܝܢܬܐ ܕܪܐܣ ܐܠܥܝܢ، ܘܒܥܝ ܫܩܠܝ ܐܢ ܕܘܟܢ̈ܐ ܐܚܪ̈ܢܐ. ܒܣ ܐܝܐ ܒܐܘܪܚܐ ܕܡܢܝ ܗܘܐ ܛܠܒܐ ܝܠܗ؟ ܡܢ ܡܢܝ؟ ܡܢ ܐܢܫ̈ܐ ܕܝܢ. ܒܣ ܡܢܝ ܗܘܐ ܩܝܘܡܐ ܕܐܬܘܪ̈ܝܐ ܕܚܒܘܪ؟ ܐܝܬ ܗܘܐ ܩܝܘܡܐ ܝܢ ܩܐ ܣܝܥܬܐ؟ ܐܝܬ ܗܘܐ ܗܪ ܐܢܝ ܢܛܘܪ̈ܐ ܕܚܒܘܪ، ܐܝܬ ܗܘܐ ܠܢ ܐܘ ܓܘܢܩܢ ܐܠܝܣ ܢܐܨܪ. ܗܘ ܫܩܠ ܗܘܐ، ܡܨܝ ܗܘܐ ܫܩܠ ܗܘܐ ܝܗܒܠ ܗܘܐ ܡܢܝܗܝ، ܡܢ ܚܕܟܡܐ ܡܢܝܗܝ. ܘܐܝܬ ܗܘܐ ܠܢ ܐܚܢܢ ܝܕܥܬ ܒܬܘ̈ܬܐ ܕܝܢ، ܐܝܬ ܗܘܐ ܠܢ ܣܥܝ̈ܬܐ. ܟܠ ܡܬܐ ܐܝܬ ܗܘܐ ܠܗ ܣܝܥܬܐ ܕܓܢܗ. ܡܢ ܕܐܢܝ ܣܥܝ̈ܬܐ ܫܩܠ ܗܘܐ ܘܝܗܒܠ ܗܘܐ، ܗܐ، ܫܩܠ ܗܘܐ ܝܗܒܠ ܗܘܐ ܡܢܝܗܝ. إنه ܐܚܢܢ ܗܕܟܐ ܒܟܝܐ ܝܘܚ ܘܕܐܟܝ، ܘܓܗܐ ܡܢܕܪܫ ܐܢܝ ܣܥܝ̈ܬܐ ܡܢܕܪܫ ܒܩܪܝ ܗܘܐ ܡܢ ܥܕܬܐ، ܡܢ ܡܪܝ ܐܦܪܝܡ ܒܗܘ ܡܢܕܝ. ܘܡܐܟ ܕܐܡܪܬ ܚܕܟܡܐ، ܝܥܢܝ ܡܛܝ ܗܘܐ ܩܕ ܝܗܒܝ ܗܘܐ ܗܘ ܡܢܕܝ إنه ܒܨܦܝܝ ܛܚܠܚ ܠܗ. ܐܕܝܐ ܐܝܬ ܗܘܐ ܚܕ ܡܬܐ ܡܢ ܕܐܢܝ ܡܬܘ̈ܬܐ ܕܝܢ، ܡܬܐ ܕܓܠܘܝܐ، ܚܕ ܡܢ ܕܐܢܝ، ܐܗܘ ܣܝܩܐ ܝܗܘܐ، ܬܦܝܩܐ ܝܗܘܐ ܒܝܗ، ܘܡܐܟ ܕܦܪܡܝ ܠܢ إنه ܦܪܝܥܐ ܝܗܘܐ ܡܕܬܐ. ܦܪܝܥܐ ܡܢ ܓܒ ܕܡܬܐ ܕܓܠܘܝܐ، ܗܐ. ܥܕܢܐ ܕܗܘܐ ܠܗ ܐܚܪܢܐ، ܝܕܥܬ، ܐܢܝ ܬܚܡܘܢܐ ܝܢܐ ܒܥܝ ܥܒܪܝ ܕܐܫ. ܘܐܝܬܠܢ ܕܘܟܢ̈ܐ ܓܘ ܡܬܘ̈ܬܐ ܕܝܢ، ܩܐ ܛܘܦܣܐ ܡܬܐ ܕܬܚܘܡܐ ܬܠ ܗܪܡܙ، ܓܪܓܬܐ ܪܡܬܐ ܝܠܗ. ܝܥܢܝ ܚܕ ܢܘܩܙܐ ܐܣܬܪܬܓܝܐ ܝܠܗ ܪܒܐ. ܓܪܓܬܐ ܝܠܗ ܘܗܢܐ. ܐܢܝ ܒܥܝ ܥܒܪܝ ܗܘܘ ܫܩܠܝ ܗܘܘ ܠܗ ܐܝܐ ܬܚܘܡܐ. ܗܪ ܗܕܟ ܡܢܕܪܫ ܩܘܪܕܝ̈ܐ ܠܐ ܒܥܝ ܛܘܪܝ ܕܐܫ ܫܩܠܝ ܠܗ ܐܝ ܕܘܟܬܐ. ܐܘܦ ܐܢܝ ܡܗܘܕܪܝ ܗܘܘ ܓܢܝܗܝ. ܝܥܢܝ ܡܐܟ ܕܐܡܪܬ ܢܝܚܐ ܢܝܚܐ ܬܪܘܢܬܝ ܓܒܢ̈ܐ ܒܩܝܡܐ ܘܗܕܘܪܐ ܗܘܘ ܓܢܝܗܝ. ܐܝܓܗ ܚܕ ܥܕܢܐ ܩܝܡܐ ܝܢܐ ܡܫܘܪܝܐ ܕܐܫ ܩܕܡ ܡܢ ܩܘܪܕܝ̈ܐ. ܒܣ ܡܪܐ ܩܘܪܕܝ̈ܐ ܚܙܐ ܝܢܐ ܓܪܝܫܢ̈ܐ ܓܢܝܗܝ. ܗܐ، ܐܚܪܢܐ ܕܐܟܝ ܝܠܗ، ܠܐܢ ܡܪܐ ܦܝܫܬܐ ܝܠܗ ܓܘ ܦܠܫܐ ܐܘ ܕܡܫܪܐ ܩܕܡܝܐ، ܐܗܘ ܒܩܢܐ. ܝܥܢܝ ܐܢܝ ܬܚܡܢܝ ܝܢܐ، ܚܙܝ ܝܢܐ ܩܘܪܕܝ̈ܐ ܡܟܓܒܘܢܐ ܗܘܘ ܓܢܝܗܝ. ܝܥܢܝ ܐܢܫ̈ܐ ܟܠܗ ܒܝܕܥܝ إنه ܗܘܢܐ ܐܘܐ ܓܒܐ ܘܐܘܐ ܓܒܐ. ܕܐܫ ܠܐ ܝܠܗ ܐܬܝܐ ܡܛܘܠ، ܐܬܝܐ ܝܠܗ ܩܕ ܦܠܫ. ܝܥܢܝ ܠܐ ܝܠܗ ܐܬܝܐ، ܐܬܝܐ ܝܠܗ ܩܕ ܦܠܫ ܘܒܥܝ ܫܩܠ ܝܥܢܝ. ܩܝܡܐ ܝܢܐ، ܝܥܢܝ ܗܘܕܪܝ ܝܢܐ ܓܢܝܗܝ، ܐܘܦ ܩܘܪܕܝ̈ܐ ܗܘܕܪܝ ܝܢܐ ܓܢܝܗܝ. ܐܝܢܐ ܕܘܟܢ̈ܐ ܩܘܪܕܝ̈ܐ ܚܝܠܢ̈ܐ ܝܗܘܘ، ܝܥܢܝ ܐܝܬ ܗܘܐ ܠܗ ܚܝܠܐ ܘܕܘܟܢ̈ܐ ܙܒܘܢ̈ܐ ܝܗܘܘ. ܝܥܢܝ ܠܐ ܝܢܐ ܟܠܗ ܠܡܬܚܐ، ܡܐܟ ܕܐܡܪܬ ܚܒܘܪ، ܐܚܪܢܐ ܡܢ ܚܒܘܪ ܗܠ ܪܐܣ ܐܠܥܝܢ، ܟܠܗ ܐܝ ܕܘܟܬܐ ܦܬܝܚܬܐ ܝܗܘܐ، ܚܕ ܓܒܝܢܐ ܝܗܘܐ ܕܦܠܫܐ. ܫܘܪܝܐ ܝܗܘܐ ܐܘܐ ܡܢܕܝ ܐܝܓܗ ܡܒܝܘܢܐ ܕܐܫ ܩܕܡ ܡܢ ܡܫܪܝ ܩܘܪܕܝ̈ܐ ܐܢܝ ܥܒܪܗ، ܐܢܝ ܡܚܝ ܠܗ. ܐܝܓܗ ܕܥܒܪܗ ܐܝܬ ܗܘܐ ܠܢ ܐܚܢܢ، ܝܥܢܝ، ܩܕܡ ܡܢ ܥܕܢܐ، ܩܕܡ ܟܡܐ ܝܘܡܢ̈ܐ ܡܚܝ ܗܘܐ ܠܬܠ ܗܘܪܡܙ ܡܢ ܪܚܩܐ. ܬܠ ܗܘܪܡܙ ܝܠܗ ܬܚܘܡܐ. ܬܚܘܡܐ، ܗܐ، ܠܐ ܝܠܗ ܬܚܘܡܐ. ܐܚܢܢ ܝܡܪܚ ܠܗ ܡܬܘܬܢ، ܐܝܬ ܠܗ ܬܪܝ ܫܡܢ̈ܐ، ܥܪܒܝܐ ܥܪܒܝܐ ܕܫܘܠܛܢܐ ܕܝܠܗ ܥܒܝܕܐ. ܘܐܚܢܢ ܓܘܢܐܝܬ ܓܘ ܐܬܘܪ̈ܝܐ ܝܡܪܚ ܠܗ ܫܡܢ̈ܐ ܕܡܬܘܬܐ، ܛܘܦܣܐ ܕܐܢ ܡܬܘܬܐ ܕܗܘܐ ܗܘܐ ܓܘ ܗܟܪܝ. ܓܘ ܗܟܪܝ، ܗܐ، ܗܐ. ܣܒܒ ܒܘܫܝܘܬܐ ܕܐܬܘܪ̈ܝܐ ܕܚܒܘܪ ܝܢܐ ܫܪܫܝܐ ܡܢ ܗܟܪܝ، ܗܐ. ܗܕܟܐ ܝܠܗ، ܐܝܓܗ ܩܡܘܕܝ ܐܡܪܚ ܬܠ ܗܘܪܡܙ، ܣܒܒ ܬܚܘܡܐ ܬܪܝ ܡܬܘܬ̈ܐ ܐܝܬܠܢ. ܐܝܬܠܢ ܬܚܘܡܐ ܬܠ ܗܘܪܡܙ ܘܐܝܬܠܢ ܬܚܘܡܐ ܐܡ ܓܪܓܢ. ܐܢܝ ܬܪܝ ܡܬܘܬ̈ܐ، ܚܕ ܠܬܝܡܢ ܕܚܒܘܪ ܝܠܗ، ܘܚܕ ܠܓܪܒܝܐ. ܝܥܢܝ ܚܕ ܠܘܝܐ ܒܠܐ، ܚܕ ܠܘܝܐ ܒܠܐ، ܗܐ، ܬܚܘܡܐ. ܘܡܬܘ̈ܬܐ ܕܚܒܘܪ ܝܢܐ ܠܬܪܘܝ ܓܒ̈ܬܐ. ܬܪܘܝ ܓܒܢ̈ܐ. ܚܕ ܓܒܐ ܡܬ ܡܠܐ ܬܝܡܢܐ ܘܐܚܪܢܐ ܓܪܒܝܐ. ܓܪܒܝܐ، ܗܐ. ܒܣ ܐܢ ܪܒܐ ܠܬܝܡܢܐ، ܝܥܢܝ ܠܐ ܐܢ ܪܒܐ ܐܢ ܠܐ، ܐܢ ܪܒܐ ܠܓܪܒܝܐ ܝܢܐ. ܠܓܪܒܝܐ ܐܢ ܪܒܐ. ܗܐ، ܘܐܝܐ ܡܚܝܬܐ ܗܘܐ ܠܗ ܡܢ ܬܝܡܢܐ. ܡܢ ܬܝܡܢܐ، ܣܒܒ ܓܒܐ ܕܛܘܪܐ ܕܥܒܕ ܐܠܥܙܝܙ. ܡܢ ܕܗܘ ܓܒܐ ܝܢܐ ܐܢܝ. ܬܡܢ ܗܝ ܕܘܟܬܐ ܟܠܗ ܚܘ ܚܘܟܡܐ ܕܕܥܫ ܝܗܘܐ. ܠܓܪܒܝܐ ܕܚܒܘܪ، ܚܘ ܚܘܟܡܐ، ܚܘ ܚܝܠܐ ܕܩܘܪܕܝܐ ܝܗܘܐ. ܘܟܡܐ ܡܬܘ̈ܬܐ ܗܘܐ ܕܦܝܫ ܠܗ ܡܚܝܐ؟ ܐܝܐ ܕܝ ܒܬ ܐܡܪܢܘܟ ܕܐܟܝ ܗܘܐ ܠܗ ܝܥܢܝ. ܐܢܝ ܩܕܡ ܟܡܐ ܝܘܡܢ̈ܐ ܡܚܝܐ ܗܘܐ ܡܢ ܪܚܩܐ ܠܬܚܘܡܐ. ܗܝ ܡܚܝܬܐ ܡܘܕܝ ܥܒܕ ܠܗ إنه ܩܕ ܦܠܛܝ، ܩܕ ܣܦܩܝ ܠܗ ܟܟ̈ܐ ܝܩܘܪ̈ܐ. ܗܘܢ، ܗܘܢ، ܗܐ، ܟܟ̈ܐ ܝܩܘܪ̈ܐ. ܗܘܢ، ܐܢܝ قذائف ܗܘܢ ܬܘܪܝ ܠܗ. ܒܘܡܒܐ. ܒܘܡܒܐ، ܗܐ، ܐܢܝ ܕܡܬܝ ܠܗ ܓܘ pipe ܝܠܗ ܘܡܢܕܝ. ܡܚܝܐ ܝܢܐ ܟܡܐ، ܩܝܡܐ ܝܢܐ، ܦܝܫܐ ܝܢܐ مجبور ܐܢܫ̈ܐ ܕܬܚܘܡܐ، ܝܠ̈ܐ ܘܒܟܬܬ̈ܐ ܘܗܢܐ ܟܠܗ ܦܕܠܗ ܥܒܪܗ ܠܬܚܘܡܐ ܐܚܪܬܐ، ܠܗܘ ܓܒܐ ܥܡ ܓܪܓܢܬܐ ܐܡܪܚ ܠܗ. ܬܚܘܡܐ، ܗܐ، ܬܡܢ. ܥܒܪܗ ܒܢܗܪܐ. ܐܝܐ ܐܝܢܐ ܠܐ ܣܦܩ ܠܗ ܒܚܕ ܓܗܐ. ܦܝܫ ܠܗ ܓܘܢܩ̈ܐ ܡܢ ܬܚܘܡܐ، ܒܢܛܘܪܐ، ܝܥܢܝ ܒܢܛܪܐ ܬܡܢ. ܗܘܐ ܠܗ ܢܛܘܪܐ ܕܡܬܐ، ܝܕܥܬ، ܐܢܫ̈ܐ ܥܪܩ ܠܗ، ܐܝܢܐ ܟܠ ܡܢܕܝ ܡܢܕܝܗ ܘܐܢ ܦܝܫܐ ܝܠܗ ܬܡܢ، ܘܒܠܟܐ ܦܝܕܐ ܐܝܐ ܗܢܐ، ܝܥܢܝ ܕܠܐ ܥܒܪܝ ܠܓܢܒܐ، ܠܣܠܒܐ، ܠܚܕ ܡܢܕܝ، ܠܡܚܪܘܝܐ، ܠܗܕܟܐ ܡܢܕܝܢ̈ܐ، ܝܥܢܝ ܦܝܫܝ ܗܘܘ ܬܡܢ. ܐܝܐ 23 ܒܫܒܛ، ܫܘܪܝܐ ܗܘܐ ܠܗ هجوم ܐܠܝܗܝ. ܗܠܒܬ ܐܢܝ ܓܘܢܩ̈ܐ ܕܝܗܘܐ ܦܝܫܐ ܓܘ ܬܚܘܡܐ، ܐܢܝ ܦܠܝܫܐ ܝܢܐ. ܘܒܨܘܪܐ ܗܘܐ ܟܟ̈ܐ ܩܠܘܠܐ، ܠܐ؟ ܐܚܪܢܐ ܐܝܐ ܗܘܐ ܟܟ̈ܐ، ܐܝܐ ܗܘܐ ܡܣܝܛܪܐ. ܠܝܬ ܗܘܐ ܟܟ̈ܐ ܘܡܢܝܢܐ ܒܨܘܪܐ. ܟܠܫܢܟܘܦ ܝܗܘܐ ܘܗܕܟܐ ܡܢܕܝ. ܗܐ، ܒܣ ܕܥܫ ܐܝܬ ܗܘܐ ܟܟ̈ܐ ܝܩܘܪ̈ܐ. ܗܠܒܬ، ܐܢܝ ܗܘܕܪܐ ܝܢܐ ܓܢܝܗܝ ܩܐ ܦܠܫܐ. ܐܢܝ ܐܬܝܢܐ ܕܐܬܝ ܗܘܘ ܒܐܡܝ̈ܐ. ܡܪܐ ܠܐ ܝܢܐ ܪܝܫܐ ܐܠܐ ܒܠܝܠܐ ܗܕܟܐ ܣܥܬ 4. ܐܢܝ ܗܡܫܐ ܒܗܝ ܥܕܢܐ ܕܨܠܘܬܐ ܕܝܗܝ، ܡܨܠܝ ܘܣܦܚܝ ܠܐܢܫ̈ܐ. ܐܢܬܝ ܫܡܥܝ الله أكبر، الله أكبر، ܐܝܢܐ ܡܛܝܐ ܠܡܬܐ. ܦܠܝܫܐ ܝܢܐ، ܥܒܝܕܐ ܝܢܐ، ܚܕܟܡܐ ܡܨܝ ܠܗ ܦܝܕܝ ܒܢܗܪܐ، ܒܢܗܪܐ ܝܠܗ. ܦܝܕܝ ܝܢܐ ܓܘ ܕܢܗܪܐ ܘܥܒܝܪܐ. ܚܕܟܡܐ ܠܐ ܝܢܐ ܡܨܝܐ. ܓܘ ܦܓܠܬܐ، ܓܘ ܕܐܝܐ ܡܬܐ ܕܬܚܘܡܐ ܬܠ ܗܘܪܡܙ. ܡܚܕܘܢ ܫܡܝܥܐ ܪܒܐ ܦܝܫܢܐ ܣܗܕ̈ܐ ܬܡܐ. ܟܡܐ ܦܪ̈ܨܘܦܐ ܐܢܝ ܡܪܐ ܐܝܬ ܗܘܐ ܠܢ ܗܕܟܐ 10. 10 ܣܗܝܕ̈ܐ. 10 ܬܡܢ ܦܝܫܝ ܗܘܘ ܐܢܬܝ ܗܘܐ ܦܝܫܐ، ܘܛܠܩ ܠܗ ܝܕܥ ܠܢ ܡܢܝܗܝ ܐܢܬܝ ܗܘܐ ܣܗܝܕ̈ܐ. ܐܝܬ ܗܘܐ ܐܢܫ̈ܐ ܠܐ ܗܘܐ، ܝܥܢܝ ܠܐ ܗܘܐ ܦܠܫ̈ܐ. ܐܝܬ ܗܘܐ ܚܕ ܫܡܝܪܢ، ܐܝ ܦܝܫܐ ܗܘܐ ܬܡܐ ܩܕ ܒܫܠܐ ܗܘܐ ܘܬܘܕܐ ܗܘܐ ܩܐ ܕܐܢܝ ܩܪܒܬܢ̈ܐ ܕܝܢ. ܐܝܬ ܗܘܐ ܒܣ ܝܐܡܪܝ ܐܦ ܫܩܠܬܐ ܝܠܗ ܟܟ̈ܐ ܘܦܠܫܬܐ. ܠܐ، ܐܝܐ ܫܡܐ ܠܐ ܝܕܥܚ. ܐܝܬ ܗܘܐ ܚܕ ܘܝܕܐܕ، ܐܝ ܬܡܪ ܐܝ ܦܠܚܐ ܗܘܐ ܡܐܟ ܕܐܡܪܬ ܓܘ ܦܘܠܝܣ ܝܗܘܐ. ܗܐ، ܐܝ ܦܠܫܬܐ ܝܠܗ. ܐܝ ܦܠܫܬܐ ܝܠܗ ܘܒܬܪ ܕܝܓܗ ܫܡܥ ܠܢ إنه ܐܝ ܚܪܬܐ ܝܗܘܐ. ܦܠܫܬܐ ܝܠܗ ܐܦ ܐܝ ܗܪ ܓܘ ܬܚܘܡܐ ܘܦܠܫܐ. ܓܘ ܬܚܘܡܐ، ܗܐ، ܓܘ ܬܚܘܡܐ ܦܝܫܬܐ. ܦܠܫܐ ܗܘܐ ܬܡܐ. ܗܐ، ܐܝ ܦܠܫܬܐ ܝܠܗ. ܘܗܪ ܡܢ ܬܚܘܡܐ ܝܠܗ. ܗܐ، ܐܝ ܡܢ ܬܚܘܡܐ ܝܠܗ، ܗܐ، ܒܝܬܗ ܬܡܐ ܝܗܘܐ. ܗܐ. ܐܚܢܢ ܒܬܪ ܕܫܡܥ ܠܢ، ܝܥܢܝ ܠܐ ܗܘܐ ܠܗ ܥܒܪܗ ܦܠܫ ܠܗ، ܐܚܪܢܐ ܚܒܪܐ ܠܐ ܝܕܥܚ ܡܘܕܝ ܒܪܐ ܠܗ ܬܡܐ. ܫܡܥ ܠܢ ܡܢ ܕܐܢ، ܒܬܪ ܗܕܐ ܡܢ ܕܐܢ ܝܚܣܝܪ̈ܐ ܕܝܢ، ܒܢ ܚܛܝܦܐ، ܕܝܗܘܐ ܦܠܝܛܐ إنه ܘܝܕܐܕ ܡܢܝܗܝ ܝܗܘܐ. ܫܩܠܬܐ ܗܘܐ، ܐܣܝܪܬܐ ܗܘܐ. ܝܚܣܝܪ ܝܗܘܐ، ܗܐ. ܦܝܫܬܐ ܝܗܘܐ ܡܢܝܗܝ ܚܛܝܦܬܐ، ܐܡܪܐ ܒܬܪ ܬܠܬܐ ܐܪܒܥܐ ܝܘܡܢ̈ܐ ܠܘܒܠܘܢܐ ܘܛܠܝܩܬܐ ܝܠܗ. ܛܠܝܩܬܐ ܝܠܗ. ܡܒܝܘܢܐ إنه ܐܝ ܕܝܗܘܐ ܝܕܝܥܐ إنه ܐܝ ܕܒܝܩܬܐ ܝܗܘܐ ܦܠܫܬܐ ܘܗܢܐ. ܒܣ ܐܝܐ ܐܚܪܬܐ ܡܝܩܪܬܐ ܫܡܝܪܡ، ܐܡܝܪܘܟ ܠܐ ܝܠܗ ܦܠܫܬܐ، ܒܣ ܣܗܝܕܬܐ ܝܠܗ ܐܝ ܬܡܐ؟ ܫܡܝܪܢ ܠܐ ܚܙܐ ܠܗ ܩܐܠܗ ܟܘ ܫܘܦܐ، ܟܘ أثر. ܝܥܢܝ ܐܦ ܐܝ، ܐܦ ܐܝ ܐܚܪܢܐ ܠܐ ܝܕܥܚ، ܠܐ ܝܢܐ ܚܙܝܘ ܓܘ ܕܐܢ ܚܛܝܦܐ. ܘܠܐ ܚܙܐ ܠܢ ܗܢܐ ܠܫܐ ܕܝܗ. ܠܐ ܝܕܥܝ ܐܝܟܐ ܝܠܗ. ܐܝܬ ܗܘܐ ܠܗ ܡܪܐ ܐܢܝ 10 ܝܗܘܐ. ܐܝܬ ܗܘܐ ܚܕ ܫܡܫܘܢ ܝܗܘܐ ܒܚܫܒܢ، ܐܗܘ ܐܢܫܐ ܓܘܪܐ ܝܗܘܐ ܦܝܫܐ ܝܗܘܐ، ܐܗܘ ܩܡ ܚܙܐ ܠܗ ܩܛܝܠܐ ܗܪ ܓܘ ܒܝܬܐ ܕܝܗ. ܐܗܘ ܦܠܝܫܐ ܝܠܗ، ܡܐܟ ܕܫܡܥ ܠܢ إنه ܐܗܘ ܦܠܝܫܐ ܝܠܗ، ܘܠܐ ܝܠܗ ܫܒܝܩܐ ܗܠ ܕܝܠܗ، ܝܥܢܝ ܩܛܝܠܐ ܝܠܗ، ܗܠ ܕܝܢܐ ܩܛܝܠܐ. ܘܐܝܬ ܗܘܐ ܠܢ، ܚܙܐ ܠܢ ܒܬܪ ܗܕܐ، ܒܬܪ ܒܬܪ ܡܘܕܥܪܐ ܠܗ ܘܦܪܩ ܠܗ ܦܠܫܐ ܕܗܢܐ داعش ܬܡܐ ܓܘ ܒܬܘ̈ܬܐ ܕܝܢ، ܒܬܪ ܫܒܥܐ ܬܡܢܝܐ ܝܪ̈ܚܐ ܚܙܐ ܗܘܐ ܠܢ ܠܫܐ ܬܠܬܐ ܓܘܢܩ̈ܐ ܕܝܢ، ܣܗܝܕ̈ܐ ܕܝܗܘܐ ܣܗܝܕ̈ܐ، ܐܘܦ ܐܢܝ ܩܡ ܗܪ ܓܘ ܡܬܐ. ܗܪ ܠܐܘܪܚܐ ܠܒܕܪ ܡܬܐ. ܠܒܕܪ ܡܬܐ، ܠܒܪܙܐ ܕܢܗܪܐ ܝܗܘܐ. ܡܒܝܘܢܐ ܦܪܝܩܐ ܗܘܐ ܟܟܐ ܕܝܗ، ܦܪܝܩܐ ܗܘܐ ܦܘܫܢܓܐ، ܦܪܝܩܐ ܗܘܐ ܦܘܫܢܓܐ ܘܨܠܝܐ ܗܘܐ ܠܢܗܪܐ ܒܥܝ ܦܝܕܝ ܗܘܐ. ܘܐܢܝ ܕܪܝܐ ܝܢܐ ܒܝܗ، ܘܦܝܫܝ ܗܘܐ ܬܡܐ. ܘܠܐ ܚܕܝܐ ܒܝܗ ܗܠ ܒܬܪ ܟܡܐ ܝܪ̈ܚܐ. ܚܕ، ܝܥܢܝ، ܣܒܒ ܠܐ ܙܒܪܝ ܗܘܘ ܥܒܪܝ ܗܘܘ ܓܘ ܕܐܢܝ ܚܩܠܢ̈ܐ، ܟܠ ܙܪܝܥܐ ܗܘܐ ܒܘܡܒܐ. ܐܢܝ ܚܩܠܢ̈ܐ ܬܡܐ. ܐܢܝ ܗܘܐ ܙܪܝܥܐ ܠܗ ܒܘܡܒܐ. ܐܢܝ ܕܐ، ܗܪ داعش ܙܪܝܥܐ. ܐܢܝ ܙܪܝܥܐ ܝܢܐ. ܓܘ ܒܬ̈ܐ ܙܪܝܥܐ ܗܘܐ، ܓܘ ܒܬܪ ܘܪܝ ܙܪܝܥܐ ܝܢܐ. ܗܐ، ܥܕܢܐ ܕܦܠܛ ܠܗ ܗܫ، ܫܒܝܩܝ ܠܗ ܐܢܝ ܬܡܐ. ܐܘܦ ܚܕ ܠܐ ܙܒܪ ܗܘܐ ܥܒܪ ܗܘܐ ܕܥܒܕ ܗܘܐ. ܘܟܡܐ ܦܝܫ ܗܘܐ ܐܢܝ ܬܡܐ داعش ܓܘ ܕܐܢܝ ܡܬܘ̈ܬܐ؟ ܦܝܫ ܗܘܐ ܠܗ ܚܕ ܬܠܬܐ ܝܪ̈ܚܐ. ܬܠܬܐ ܝܪ̈ܚܐ ܦܝܫܐ ܝܢܐ ܓܘ ܡܬܐ؟ ܗܐ، ܬܠܬܐ ܝܪ̈ܚܐ ܦܝܫܐ ܝܢܐ. ܘܫܩܝܠܐ ܝܢܐ ܡܬܘ̈ܬܐ ܐܚܪ̈ܢܐ ܕܠܐ ܬܠ ܗܘܪܡܙ؟ ܗܠܒܬ، ܗܐ، ܐܕܝܐ ܐܢܐ ܡܫܪܘܝܐ ܝܢܐ ܡܢ ܕܗܝ ܡܬܐ، ܬܠ ܗܘܪܡܙ، ܡܢ ܬܠ ܗܘܪܡܙ ܐܝ ܕܝܠܗ ܒܘܫ ܩܘܪܒܐ ܠܚܣܟܐ. ܩܘܪܒܐ ܠܚܣܟܐ ܘܡܢ ܬܡܐ ܐܬܐ ܠܗ، ܡܢ ܬܡܐ ܝܠܗ ܫܪܝܐ ܦܠܫܐ. ܐܝ ܝܠܗ ܐܝ ܡܬܐ ܩܕܡܝܬܐ ܡܢ ܓܒܐ ܕܬܝܡܢܐ. ܡܢ ܬܡܐ ܝܠܗ ܫܪܝܐ ܦܠܫܐ. ܘܐܝ ܒܬ ܣܩܝܬܐ ܡܬܐ ܕܒܬܪ ܡܢܗ ܛܠܢܝܐ ܝܠܗ. ܛܠܛܠ ܝܐܡܪܝ ܠܗ ܒܥܪܒܝ، ܛܠܛܠ. ܡܬܐ ܕܛܠܛܠ ܦܬܝܚܬܐ ܝܠܗ. ܘܠܐ ܒܥܝ، ܠܝܬ ܠܗ ܢܝܫܐ ܕܫܩܠܝ ܠܗ. ܐܗܐ، ܠܝܬ ܠܗ ܕܘܟܬܐ ܐܣܬܪܬܝܓܝܬܐ، ܠܐ ܝܠܗ ܐܣܬܪܬܝܓܝܬܐ، ܠܝܬ ܠܗ ܪܘܡܬܐ. ܩܡ ܠܗ، ܝܥܢܝ ܐܢܐ ܛܠܛܠ ܥܒܝܪܐ ܝܢܐ، ܦܝܕܐ ܝܢܐ ܒܝܬ ܚܒܘܪ. ܡܨܝ ܝܢܐ ܦܪܩܝ ܝܢܐ. ܦܪܝܩܐ ܝܢܐ، ܠܝܬ ܗܘܐ، ܝܥܢܝ ܚܠܘ ܦܝܫܐ ܓܘ ܠܐ، ܠܐ. ܝܥܢܝ ܐܝܬ ܗܘܐ ܕܐܟܝ، ܐܝܬ ܗܘܐ ܐܢܫ̈ܐ ܓܘܗ، ܐܝܢܐ ܐܢܝ ܥܪܩ ܠܗ، ܡܨܝ ܠܗ ܕܥܪܩܝ ܦܝܕܝ. ܝܥܢܝ ܦܠܝܫܐ ܝܢܐ ܘܡܪܕܐ ܓܪܝܩܐ ܝܢܐ، ܐܢ ܠܐ ܝܢܐ ܦܠܝܫܐ ܝܢܐ. ܠܐ، ܐܢܝ ܠܐ ܝܢܐ ܦܠܝܫܐ، ܠܐ ܝܢܐ ܩܘܪܒܢܐ ܐܠܗ. ܬܡܐ ܕܝܗܘܐ ܥܒܝܕܐ ܗܓܘܡ ܚܪܝܫܐ ܐܠܗ. ܐܢܝ ܥܪܩ ܠܗ. ܐܝܬ ܗܘܐ ܐܢܝ ܥܕܢܐ. ܘܒܨܠܐ ܕܐܬܝ ܐܢܝ ܡܬܘ̈ܬܐ ܐܚܪ̈ܢܐ، مثلا، ܐܝܬܠܢ ܐܝܐ ܓܣܝܐ، ܝܢ خريطة ܕܐܡܪܝ ܠܗ. ܐܝ ܗܪ ܠܝܬ ܗܘܐ ܦܝܫܐ ܐܢܫ̈ܐ ܓܘܗ، ܚܕܟܐ ܝܗܘܐ ܪܒܐ. ܟܡܐ ܓܢܬ̈ܐ ܐܘܦ ܐܢܝ ܡܨܝ ܝܢܐ ܥܪܝܩܐ. ܒܬܪ ܗܕܐ ܒܐܬܝ ܡܬܐ ܕܒܙܢܝܐ، ܐܢܝ ܫܡܝܥܐ ܝܢܐ ܩܠܐ ܕܦܘܫܢܓܐ ܩܘܪܒܢܐ ܝܢܐ، ܐܘܦ ܐܢܝ ܡܨܝ ܝܢܐ ܥܪܝܩܐ. ܒܬܪ ܡܢܗ ܒܐܬܝܐ ܝܠܗ ܓܒܪ ܫܡܝܐ، ܐܢܝ ܥܒܝܪܐ ܓܘܗ. ܠܝܬ ܗܘܐ ܠܢ ܬܡܐ ܓܘܗ ܩܪܒܬܢ̈ܐ. ܐܘ ܥܒܝܪܐ ܝܢܐ ܕܒܝܩ ܠܗ ܝܚܣܝܪ̈ܐ ܡܢܗ ܚܕ ܬܠܬܐ ܝܢ ܐܪܒܥܐ ܓܢܬ̈ܐ ܕܒܝܩ ܗܘܐ ܠܗ ܡܢ ܓܒܪ ܫܡܝܐ، ܐܢܝ ܕܝܙܢ ܠܝܬܐ. ܒܬܪ ܗܕܐ ܡܢ ܓܠܘܝܐ ܕܒܝܩ ܗܘܐ ܠܗ، ܕܒܝܩ ܗܘܐ ܠܗ ܚܕ 10 ܝܢ 15 ܗܕܟܐ ܡܢܕܝ. ܐܝܢܐ ܐܢܝ ܓܠܘܝܐ، ܕܐܡܪܝ ܩܐܠܘܟ ܐܢܝ ܦܪܝܥܐ ܗܘܐ ܡܕܬܐ. ܒܬܪ ܟܡܐ ܝܘܡܢ̈ܐ ܩܡ ܦܠܛܝ ܠܗ. ܗܐ، ܐܝܬ ܗܘܐ ܚܕܟܡܐ ܦܝܫܐ ܝܢܐ ܪܘܦܝܢ ܒܬܪ ܚܕ ܫܒܬܐ ܝܢ ܬܪܝ ܫܒܬܝ̈ܬܐ ܦܝܫܐ ܝܢܐ. ܐܢܝ ܦܠܛ ܠܗ. ܐܢܝ ܦܠܛ ܠܗ ܣܒܒ ܩܡ ܚܟܡܝ ܠܗ إنه ܐܢܝ ܦܪܝܥܐ ܝܢܐ ܦܠܛܝ. ܘܠܐ ܝܢܐ ܦܠܝܫܐ. ܠܐ ܝܢܐ ܦܠܝܫܐ. ܒܬܪ ܡܢܗ ܕܐܬܝ ܡܬܐ ܕܣܪܢܝܐ. ܣܪܢܝܐ ܠܐ ܝܗܘܐ ܦܠܝܫܐ، ܡܨܝ ܝܢܐ ܦܝܕܐ، ܐܘܦ ܐܢܝ ܦܝܕ ܗܘܐ ܠܗ. ܒܬ ܐܬܐ ܒܬܪ ܡܢܗ ܡܪܝ ܒܘܫܢܝܐ. ܡܪܝ ܒܘܫܢܝܐ ܦܠܝܫܐ ܝܗܘܐ ܐܢܝ، ܝܥܢܝ، ܥܒܝܕܐ ܗܘܐ ܗܢܐ ܟܪ ܕܝܗ ܩܐ ܦܠܫܐ ܡܓܠܕܐ ܝܥܢܝ. ܘܦܠܝܫܐ ܝܢܐ ܬܡܢ ܥܒܝܪܐ ܝܢܐ، ܘܫܩܝܠܐ ܝܢܐ ܝܚܣܝܪ̈ܐ، ܙܝܠܐ ܝܢܐ ܟܡܐ ܣܗܕ̈ܐ ܡܢܝܗܝ. ܟܡܐ ܡܢ ܝܕܥܚ ܟܡܐ ܝܢܐ؟ ܒܠܐ ܚܙܚ، ܙܝܠܐ ܝܢܐ ܬܠܬܐ ܐܪܒܥܐ، ܐܢܝ ܐܚܪ̈ܢܐ ܕܒܝܩ ܠܗ ܐܝܐ ܝܚܣܝܪ̈ܐ ܡܢ ܐܢܫ̈ܐ، ܟܠ ܐܢܫ̈ܐ ܕܡܪܝ ܒܝܫܘ، ܐܢ ܕܝܗܘܐ ܬܡܢ ܕܒܝܩܝ ܠܗ ܝܚܣܝܪ̈ܐ. ܡܘ ܓܒܐ ܕܩܒܪ ܫܡܝܐ، ܠܗܘ ܓܒܐ ܐܚܪܢܐ، ܢܗܪܐ ܠܛܐ ܝܗܘܐ ܝܥܢܝ ܡܨܝܐ. ܥܒܝܪܐ ܝܢܐ ܦܝܕܐ ܝܢܐ ܠܡܬܐ ܕܝܠܢܝܐ ܕܐܡܪܚ ܠܗ ܝܢ ܬܠ ܓܙܝܪܐ. ܬܡܢ ܐܢܝ ܠܐ ܝܢܐ ܬܚܡܢܐ ܐܦ ܐܢܝ ܕܦܠܫܝ ܗܘܘ ܗܕܟܐ. ܥܒܝܪܐ ܝܢܐ ܘܕܒܝܩܐ ܝܢܐ ܝܚܣܝܪ̈ܐ ܟܠ ܝܢܐ. ܐܦ ܡܢ ܬܡܐ ܕܒܝܩܐ ܝܢܐ. ܐܦ ܡܢ ܬܡܢ ܣܗܡܐ ܙܘܕܐ ܡܢ ܐܝܠܢܝܐ ܝܗܘܐ ܘܡܢ ܡܪܝ ܒܘܫܢܝܐ. ܐܢܝ ܝܗܘܘ ܐܢܝ ܚܛܝܦ̈ܐ. ܡܢܝܢܐ ܕܝܗܘܐ ܚܛܝܦ̈ܐ 230 ܓܢܬ̈ܐ ܝܗܘܐ. ܐܡܝܪܘܟ ܡܢ ܡܪܝ ܒܘܫܢܝܐ، ܒܣ ܡܢ ܬܠ ܗܘܪܡܙ ܬܚܘܡܢܝܐ ܠܝܬ ܗܘܐ ܪܒܐ ܚܛܝܦ̈ܐ؟ ܠܐ ܝܢܐ ܡܪܐ، ܝܥܢܝ، ܝܢ ܐܢ ܪܒܐ ܪܝܩܐ ܝܗܘܐ ܬܡܐ. ܐܢܝ ܐܘܦ ܚܕ ܠܐ ܝܕܝܥܐ ܡܢܗ، ܐܢܝ 10. ܐܢ ܬܚܘܡܐ؟ ܐܢ ܬܚܘܡܐ، ܩܘܪܒܐ ܕ10 ܝܗܘܐ ܝܢ 11 ܐܢܝ، ܡܢܗ ܝܕܥ ܠܢ ܕܝܗܘܐ ܚܕܟܡܐ ܡܝ̈ܬܐ، ܝܥܢܝ ܝܕܥ ܠܢ ܐܪܒܥܐ ܝܢ ܚܡܫܐ ܐܢܝ ܝܕܥ ܠܢ إنه ܗܢܝ ܩܛܝܠܐ، ܐܡܐ ܓܘ ܡܙܐ ܣܗܕ̈ܐ ܝܗܘܐ. ܘܐܢ ܐܚܪ̈ܢܐ ܠܐ ܝܕܥ ܠܢ. ܠܐ، ܠܐ ܝܕܥ، ܟܡܐ ܝܢܐ ܐܢܝ ܕܠܐ ܝܕܥ ܠܢ؟ ܐܝܬ ܗܘܐ ܠܢ ܚܕ ܒܟܬܐ ܣܘܬܐ، ܬܪܝ ܒܟܬܐ، ܚܕ ܒܟܬܐ ܣܘܬܐ ܘܒܪܬܗ ܐܢܝ ܝܕܝܥܐ ܝܗܘܐ، ܗܐ. ܐܢܝ ܕܥܪ، ܠܐ، ܠܐ، ܐܝܬ ܗܘܐ. ܘܐܢܝ ܐܚܪ̈ܢܐ ܕܓܘ ܬܚܘܡܐ ܕܠܐ ܝܢܐ ܕܝܪܐ ܟܡܐ، ܐܢܝ ܐܢ ܕܠܐ ܝܢܐ ܕܝܪܐ ܚܕ، ܝܐ 10 ܘܝܢ 11. ܗܠ 11 ܠܐ ܝܢܐ ܕܝܪܐ. 11، ܐܢܝ ܡܢܝܗܝ ܠܡܪܐ ܐܝܬ ܗܘܐ ܬܠܬܐ، ܐܪܒܥܐ، ܚܡܫܐ، ܚܡܫܐ ܡܢܝܗܝ ܚܙܝ ܠܢ ܓܢܕܟ ܕܝܗܝ، إنه ܐܢܝ ܦܝܫܐ ܣܗܝܕܐ ܝܢܐ ܬܡܐ. ܣܗܕ̈ܐ ܗܘܘ ܬܡܐ. ܐܝܢܐ ܐܝܬ ܐܢܫ̈ܐ ܠܐ ܝܕܥ ܠܢ ܒܘܬ ܕܝܗܝ ܟܘ ܡܢܕܝ. ܝܥܢܝ ܐܝܟܐ ܝܢܐ ܦܝܫܐ ܠܐ ܝܕܥ ܠܢ. ܘܡܢ ܕܐܢܝ ܡܬܘ̈ܬܐ ܐܚܪ̈ܢܐ ܟܠܝܗܝ ܕܝܪܐ ܝܢܐ ܝܢ ܐܝܬ ܚܕܟܡܐ ܕܠܐ ܕܝܪܐ؟ ܕܐܟܝ ܝܥܢܝ ܕܝܪܐ؟ ܐܢܝ ܕܝܢܐ ܡܪܘܦܝܐ ܝܠܗ. ܐܕܝܐ ܡܢ ܕܐܢܝ 230 ܝܥܢܝ. ܐܕܝܐ ܡܢ 230 ܦܠܝܛ ܠܗ ܟܠܗ ܦܝܫܐ ܗܘܐ ܚܕܐ ܒܪܬܐ ܫܡܗ ܡܪܝܡ ܝܗܘܐ. ܐܗܝ ܐܝܓܗ ܕܝܗܘܐ ܙܠܬܐ، ܐܗܝ ܙܥܘܪܬܐ ܝܗܘܐ. ܫܩܝܠܘܢ ܚܕ أمير ܕܬܢܐ. ܡܘܕܝ ܫܡܗ؟ داعش. داعش. ܘܠܐ ܝܕܥ ܒܣܘ ܟܘ ܡܢܕܝ. ܒܥܝܐ ܚܪܬܐ ܫܡܥ ܠܢ إنه ܡܘܫܟܚܘܢ ܒܬܪ ܕܝܢܐ ܚܙܝܐ ܓܘ دير الزور ܩܕ ܕܥܪܝ ܘܐܢܐ، ܐܝܢܐ ܦܠܛ ܠܗ ܚܠܛܐ ܡܢ ܠܐ ܦܠܛ ܠܗ، ܗܡܙܡܢ ܠܐ ܝܗܘܐ ܕܘܙ، ܝܥܢܝ ܚܕܝ ܗܘܐ ܠܗ ܡܪܐ ܒܠܟܐ ܦܠܛܐ ܘܕܥܪܐ، ܠܝܬ ܗܘܐ ܟܘ ܡܢܕܝ ܡܢܗ. ܒܣ ܟܠܗ ܕܘܝܚ ܛܝܦܐ، ܝܥܢܝ ܒܘܫ ܪܒܐ ܡܢ 230، 230 ܕܝܪܐ، ܐܕܝܢܐ ܕܝܪܐ، ܩܘܪܒܐ 230. 230، 210. ܕܝܢܐ ܡܪܘܦܝܐ، ܕܝܢܐ ܡܪܘܦܝܐ. ܐܝܢܐ ܟܠܗ ܠܐ ܗܪ ܬܚܘܡܐ ܡܢ ܡܬܘ̈ܬܐ ܐܚܪ̈ܢܐ ܟܠܗ، ܝܥܢܝ ܐܝܐ ܒܪܬܐ ܘܐܢܝ ܐܚܪ̈ܢܐ ܡܢ ܬܚܘܡܐ ܕܠܐ ܝܢܐ ܕܝܪܐ، ܘܠܐ ܝܕܥ ܗܐ، ܐܢܝ ܬܚܘܡܐ ܠܐ ܝܕܥܚ ܒܣ ܟܘ ܡܢܕܝ، مثلا، ܘܗܝܟ ܡܢܕܝ ܠܐ ܝܕܥ، ܠܐ ܝܢܐ ܗܘܝ ܠܗ ܫܡܝܪܐ ܠܐ ܝܕܥܚ ܟܘ ܡܢܕܝ، ܠܐ ܝܕܥ ܠܢ، ܠܐ ܝܕܥ ܠܢ ܒܕܝܗ ܟܘ ܡܢܕܝ. ܘܓܘ ܕܗܝ ܥܕܢܐ ܕܗܘܚ ܛܝܦܐ، ܡܚܕܘܟ ܫܡܝܥܐ ܐܝܬ ܗܘܐ ܗܒܠܬܐ ܘܫܩܠܬܐ ܒܝܠ داعش ܘܒܐܘܪܚܐ ܕܥܕܬܐ ܕܐܬܘܪ̈ܝܐ ܓܘ ܣܓܥܐ، ܓܘ ܚܣܟܐ، ܡܪܝ ܐܦܪܝܡ. ܝܥܢܝ ܗܪ ܐܝܬ ܗܘܐ ܗܒܠܬܐ ܘܫܩܠܬܐ، ܒܣ ܩܡܘܕܝ ܡܘܓܪܫ ܠܗ ܗܕܟܐ ܪܒܐ، ܙܘܕܐ ܠܚܕ ܫܢܬܐ ܡܓܪܫ ܗܘܐ ܠܗ، ܠܐ؟ ܚܕ ܫܢܬܐ ܒܪܩܠܗ. ܗܐ، ܗܠ ܐܝܓܗ ܩܡ ܪܦܝ ܠܗ ܘܐܝܬ ܗܘܐ ܐܚܪ̈ܢܐ ܦܝܫܐ ܒܬ ܓܡ ܪܘܦܝ ܗܘܐ ܠܗ. ܡܘܕܝ ܗܘܐ ܣܒܒ ܫܩܠ ܠܗ ܗܕܟܐ ܚܕ ܫܢܬܐ؟